ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܐܡܝܢ. ܫܠܡܐ ܕܡܪܢ ܘܫܦܩܬ ܕܝܗ ܗܘܐ ܥܡܘܟܘܢ ܟܠܘܟܘܢ ܦܪ̈ܓܢܢ ܘܚܙܝܢ̈ܢ ܥܠ ܡܚܘܝܢܘܬܐ ܕܒܗܪܐ ܡܢ ܡܕܢܚܐ ܝܢ The Light from the East، ܒܐܬܝܐ ܝܘܚ ܩܐܠܘܟܘܢ ܒܚܠܩܬܐ ܚܕܬܐ ܡܢ ܐܘܪܚܐ ܕܒܗܪܐ ܘܫܘܐܠ̈ܐ ܘܦܘܢܝ̈ܐ. ܥܡܢ ܝܠܗ ܒܙܐ ܐܕܝܘܡ ܝܘܡܐ ܫܡܫܐ ܝܘܣܦ ܢܘܪ. ܒܫܝܢܐ ܐܢܬ ܫܡܫܐ. ܒܫܝܢܐ ܠܓܢܘܟܘܢ ܘܒܫܝܢܐ ܠܦܪ̈ܓܢܢ ܡܘܚܒ̈ܐ. ܒܣܝܡܐ ܫܡܫܐ. ܫܡܫܐ، ܛܘܪܚ ܘܫܪܚ ܫܘܐܠܐ ܩܕܡܝܐ ܐܡܪܐ ܝܠܗ: ܩܡܘܕܝ ܥܠ ܙܩܝܦܐ ܡܪܢ ܐܡܝܪܗ: ܝܐ ܒܒܐ، ܡܦܚܠ ܠܗܘܢ؟ ܐܝܟ ܕܝܠܗ ܡܚܙܘܝܐ ܓܘ ܠܘܩܐ 23، ܘܠܐ ܐܡܝܪܗ: ܫܒܝܩܐ ܝܢܐ ܐܠܘܟܘܢ ܚܛܝܬܘܟܘܢ، ܐܝܟ ܕܗܡܫܐ ܝܗܘܐ ܫܘܠܛܢܐ، ܐܝܟ ܕܫܘܠܛܢܐ ܦܝܫܐ ܝܠܗ ܝܗܒܐ ܐܠܗ ܘܚܘܟܡܐ. ܡܘ ܝܗܘܐ ܡܥܢܝܐ ܕܐܗܐ ܗܡܙܡܢ ܕܐܡܝܪܐ ܝܠܗ؟ ܐܚܘܢܢ ܐܘܓܝܢ، ܡܢܕܝ ܩܕܡܝܐ، ܡܪܢ ܐܡܝܪܗ ܩܐ ܕܐܢܝ ܕܝܗܘܘ ܒܨܠܒܐ ܘܒܡܚܝܐ ܕܪܗܩ ܕܝܗ، ܐܡܝܪܗ: ܝܐ ܒܒܐ، ܡܦܚܠ ܠܗܘܢ. ܩܡܘ؟ ܣܒܒ ܥܠ ܙܩܝܦܐ ܡܪܢ ܒܦܪܥܐ ܝܗܘܐ ܕܝܢܐ ܕܚܛܝܬ̈ܐ ܕܒܢܝ̈ܢܫܐ ܩܐ ܟܐܢܘܬܐ ܐܠܗܝܬܐ. ܝܥܢܝ عدل إلهي، عدل إلهي. Justice of God. ܗܕܟܐ ܥܠ ܙܩܝܦܐ ܡܪܢ ܒܗܝ ܥܕܢܐ ܝܗܘܐ ܕܒܚܐ ܡܘܩܕܐ. ܕܐܟܝ ܕܚܙܚ ܠܗ ܓܘ ܢܒܝܘܬܐ ܓܘ ܣܦܪܐ ܕܟܗܢ̈ܐ، ܩܦܠܐܘܢ 1 ܓܪܓܐ ܕ9. ܣܒܒ ܒܗܝ ܥܕܢܐ ܥܠ ܙܩܝܦܐ ܕܒܚܐ ܝܗܘܐ. ܘܝܗܘܐ ܕܒܚܐ ܕܚܛܝܬܐ، ܡܢ ܓܒܐ ܕܚܛܝܬܐ ܕܒܢܝ̈ܢܫܐ. ܘܐܘܦ ܙܐ ܝܗܘܐ ܦܨܚܐ. ܕܐܟܝ ܕܐܡܪܐ ܝܠܗ ܫܠܝܚܐ ܓܘ ܐܓܪܬܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ 5 ܓܪܓܐ ܕ7. ܡܩܪܘܒܐ ܝܗܘܐ ܩܐ ܒܒܐ ܕܒܚܬܐ ܒܘܬ ܚܛܪ ܕܚܛܝܬ̈ܐ ܕܟܠܗ ܓܢܣܐ ܕܒܢܝ̈ܢܫܐ. ܘܟܕ ܬܘܡܡ ܠܗ ܠܐܗܐ ܕܒܚܬܐ، ܐܡܝܪܗ: ܝܐ ܒܒܐ، ܡܦܚܠ ܠܗܘܢ. ܝܥܢܝ ܐܢܐ ܦܪܥ ܠܝ ܕܝܢܐ ܘܗܩܐ ܕܟܐܢܘܬܐ، ܘܐܢܬ ܡܦܚܠ ܠܗܘܢ. ܝܥܢܝ ܒܬܪ ܐܢܐ ܦܪܥ ܠܝ ܕܝܢܐ ܕܝܗܝ ܥܠ ܩܝܣܐ ܕܙܩܝܦܐ، ܐܢܬ ܡܦܚܠ ܠܗܘܢ. ܝܥܢܝ ܦܝܫܐ ܝܢܐ ܐܚܪܢܐ ܕܠܐ ܕܝܢܐ، ܕܝܢܐ ܕܝܗܝ ܩܡ ܦܪܥܢ ܠܗ. ܡܕܘܥܐ ܝܗܘܐ ܕܫܒܝܩ ܠܗ ܠܗܩܘܬܐ، ܐܦܢ ܕܥܒܝܕ ܠܗܘܢ ܓܘܢܗܟܪ ܘܡܘܣܠܝ ܠܗܘܢ ܘܕܝܢ ܠܗܘܢ ܘܡܚܝ ܠܗܘܢ ܥܠ ܙܩܝܦܐ. ܟܕ ܐܢܝ ܠܐ ܝܗܘܘ ܒܝܕܥܝܐ ܡܘܕܝ ܝܗܘܐ ܒܥܒܕܐ. ܐܢܝ ܚܫܒܝ ܗܘܘ ܐܚܟܝ ܚܕ ܒܪܢܫܐ ܝܗܘܐ، ܚܣ ܠܝ، ܕܪܝܢܐ ܕܫܓܘܫܝܐ ܘܦܘܠܓܐ، ܩܡ ܡܚܝ ܠܗ ܠܙܩܝܦܐ ܘܒܥܝ ܦܪܩܝ ܡܢܗ. ܒܘܬ ܕܐܗܐ ܐܡܝܪܗ ܡܪܢ: ܡܦܚܠ ܠܗܘܢ ܣܒܒ ܠܐ ܝܢܐ ܒܝܕܥܝܐ ܡܘܕܝ ܝܢܐ ܒܥܒܕܐ. ܐܝܢܐ ܒܕܘܟܢ̈ܐ ܐܚܪ̈ܢܐ ܡܪܢ ܐܚܢܢ ܝܕܥܚ ܡܦܘܚܠ ܠܗ ܐܝܟ ܐܠܗܐ. ܐܡܝܪܗ ܩܐ ܕܗܘ ܣܩܛ: ܫܒܝܩܐ ܝܢܐ ܚܛܝܬ̈ܘܟ. ܫܘܠܛܢܐ. ܫܘܠܛܢܐ. ܘܩܐ ܕܗܝ ܒܟܬܐ ܚܛܝܬܐ ܕܓܘ ܒܝܬܐ ܕܫܡܥܘܢ ܦܪܝܫܝܐ، ܐܡܝܪܗ: ܫܒܝܩܐ ܝܢܐ ܚܛܝܬ̈ܟܝ. ܘܐܗܐ ܫܘܠܛܢܐ ܕܡܦܚܠܬܐ ܠܐ ܦܪܝܫ ܠܗ ܡܢܗ ܥܠ ܙܩܝܦܐ. ܡܢܗ ܝܗܘܐ ܐܘܦ ܥܠ ܙܩܝܦܐ. ܐܠܗܐ ܝܗܘܐ. ܕܐܟܝ ܕܫܒܝܩ ܠܗ ܓܢܗ̈ܬܐ ܕܗܘ ܓܠܠܝ ܕܡܢ ܝܡܝܢܐ. ܚܙܝܬܘܢ؟ ܘܐܡܝܪܗ ܐܠܗ: ܐܕܝܘܡ ܥܡܝ ܒܬ ܗܘܝܬ ܓܘ ܦܪܕܝܣܐ. ܘܒܐܗܐ ܡܘܕܥ ܠܗ ܕܐܢ ܠܐ ܦܐܫ ܗܘܐ ܡܦܘܚܠܐ ܡܢ ܚܛܝܬ̈ܐ، ܠܐ ܡܨܝ ܗܘܐ ܠܥܒܪܐ ܠܦܪܕܝܣܐ ܗܘ ܓܠܠܝ. ܝܥܢܝ ܡܪܢ، ܗܪ ܗܘ ܫܘܠܛܢܐ ܕܦܘܚܠܐ ܐܝܬ ܗܘܐ ܠܗ. ܐܝܢܐ ܛܠܒ ܠܗ ܡܢ ܒܒܐ ܕܦܚܠ ܠܗܘܢ، ܣܒܒ ܡܪܢ ܡܢ ܒܬܪ ܡܘܟܡܠ ܠܗ ܕܒܚܬܐ ܡܢ ܓܒܐ ܕܚܛܝܬ̈ܐ ܕܒܢܝ̈ܢܫܐ، ܛܠܒ ܠܗ ܡܢ ܒܒܐ، ܐܡܝܪܗ: ܒܣ ܕܡܦܚܠ ܠܗܘܢ، ܐܢܐ ܚܛܝܬ̈ܝ ܦܪܝܥ ܠܝ، ܐܢܬ ܡܦܚܠ ܠܗܘܢ. ܐܗܐ ܝܗܘܐ ܢܝܫܐ ܕܡܪܢ ܕܐܡܝܪܗ: ܝܐ ܒܒܐ، ܡܦܚܠ ܠܗܘܢ. ܠܐ ܝܗܘܐ ܕܠܝܬ ܗܘܐ ܠܗ ܫܘܠܛܢܐ، ܐܝܬ ܗܘܐ ܠܗ ܗܪ ܗܘ ܫܘܠܛܢܐ ܕܡܢ ܩܕܡ ܦܐܫ ܗܘܐ ܡܚܝܐ ܥܠ ܙܩܝܦܐ. ܐܘܦ ܙܐ ܫܡܫܐ ܡܠܘܦܢ ܝܠܗ ܕܡܪܢ ܩܡ ܡܐܟܠ ܠܗܘܢ، ܩܡ ܡܫܬܝ ܠܗܘܢ، ܘܐܢܝ ܝܗܘܘ ܩܐܠܗ ܡܘܚܒ̈ܐ، ܐܝܢܐ ܐܢܝ ܓܫܩܝ ܗܘܘ ܠܗ ܙܐ ܕܫܡܢ. ܟܠ ܡܢܕܝ ܕܥܒܝܕ ܠܗܘܢ ܒܪܝܫܐ، ܩܕ ܡܠܦ ܩܐ، ܝܥܢܝ ܡܘܕܝ ܥܒܕܝ ܒܪܝܫܘܟܘܢ ܕܫܡܢܘܟܘܢ، ܚܒܪܐ ܚܝܐ ܓܪܓ ܦܚܠܬ ܟܡܐ ܕܗܘܐ. ܣܒܒ ܐܡܪܐ ܐܢ ܝܠܗ ܕܫܡܢܘܟ ܟܦܝܢܐ ܡܐܟܠܬ ܠܗ، ܘܐܢ ܝܠܗ ܨܗܝܐ ܡܫܬܬ ܠܗ. ܘܡܪܢ ܡܘܠܦ ܠܗ ܡܢܕܝ ܕܥܒܕ ܠܗ. ܕܠܐ ܫܟ. ܕܐܟܝ ܠܐ؟ ܫܡܫܐ، ܒܘܩܪܐ ܐܚܪܢܐ، ܡܘܕܝ ܝܠܗ ܡܥܢܝܐ ܕܚܒܪܐ ܕܒܐܬܝܐ ܝܠܗ ܒܘܫ ܪܒܐ ܓܘ ܡܙܡܘܪ̈ܐ، ܚܙܚ ܠܗ ܐܢ ܕܐܝܬ ܠܗܘܢ ܡܙܡܘܪܐ ܒܥܪܒܝ ܟܬܒܐ ܠܗ، ܘܝܠܗ ܚܒܪܐ ܕܣܠܐ، ܣܡܟܬ ܠܡܕ ܗܐ، ܝܠܗ ܒܥܪܒܝ سلة. ܘܐܝܬ ܚܕ ܚܒܪܐ ܐܚܪܢܐ ܐܝ ܕܝܠܗ ܩܝܕܐ، ܡܫܟܢܐ ܕܩܝܕܐ. ܡܫܟܢܐ ܕܩܝܕܐ. ܐܢܝ ܕܝܗܘܐ خيم قيدار ܒܥܪܒܝ. ܡܘ ܝܠܗ ܡܥܢܝܐ ܕܐܢܝ ܚܒܪ̈ܢܐ ܕܝܠܗ ܒܐܬܝܐ؟ ܐܚܘܢܢ ܐܘܓܝܢ، ܦܪ̈ܓܢܢ ܡܘܚܒ̈ܐ، ܓܘ ܡܙܡܘܪܐ ܕܕܘܝܕ، ܐܢܫܐ ܐܢ ܩܪܐ ܒܚܙܐ ܠܦܬܐ ܕܐܝܕܐ ܕܣܡܠܐ، ܠܐ ܝܠܗ ܓܘ ܟܠ ܛܪܦܐ. ܐܝܬܢ ܚܕ ܛܪܦܐ ܩܐ ܛܘܦܣܐ ܬܪܝ ܓܗ̈ܐ ܡܘܬܒܐ ܝܠܗ، ܐܝܬ ܚܕܟܡܐ ܛܪ̈ܦܐ ܠܝܬܢ. ܡܘܬܒܐ ܝܠܗ ܚܕ ܚܒܪܐ ܒܣܘܪܝܬ ܦܝܫܐ ܝܠܗ ܩܪܝܐ ܣܠܐ. ܐܗܐ ܚܕ ܚܒܪܐ ܝܠܗ ܕܦܝܫܐ ܝܠܗ ܡܫܟܚܐ ܓܘ ܡܙܡܘܪܐ ܕܕܘܝܕ 71 ܓܗܐ. ܦܝܫܐ ܝܠܗ ܟܬܝܒܐ 71 ܓܗܐ. ܡܥܢܝܘܗ ܝܠܗ ܟܠܝܬܐ ܡܘܣܝܩܝܬܐ ܩܐ ܡܫܚܠܦܬܐ ܕܩܝܢܬܐ. ܡܥܢܝܐ ܕܐܗܐ ܚܒܪܐ ܕܡܘܬܒܐ ܝܠܗ، ܩܕ ܐܝܡܢ ܕܙܡܪܝ ܗܘܘ ܡܫܒܚܝ ܗܘܘ ܒܕܐܢܐ ܡܙܡܘܪ̈ܐ، ܐܝܡܢ ܕܡܛܝ ܗܘܘ ܠܕܐܗܐ ܕܘܟܐ ܟܬܝܒܐ ܝܠܗ ܐܗܐ ܚܒܪܐ، ܟܐ ܟܠܝ ܗܘܘ ܘܬܡܐ ܟܐ ܡܫܚܠܦܐ ܗܘܐ ܩܝܢܬܐ. ܝܥܢܝ ܗܘܣ ܟܐ ܡܫܚܠܦ ܗܘܐ. ܣܒܒ ܡܙܡܘܪ̈ܐ ܦܝܫܐ ܗܘܘ ܙܡܝܪ̈ܐ ܥܠ ܩܝܢܬ̈ܐ ܕܦܠܓܐ ܘܪܘܝܥܐ ܘܟܢܪ̈ܐ. ܒܘܬ ܕܐܗܐ، ܩܝܢܬܐ ܡܘܣܝܩܝܬܐ، ܐܝܡܢ ܕܡܛܝܐ ܗܘܐ ܠܕܐܗܐ ܚܒܪܐ، ܟܐ ܫܚܠܦܐ ܗܘܐ، ܗܘܣ ܟܐ ܫܚܠܦ ܗܘܐ. ܘܐܗܐ، ܐܢ ܚܫܒܢܝܬܘܢ ܠܗ ܒܓܢܘܟܘܢ ܡܘܚܒ̈ܝ، ܒܬ ܚܙܝܬܘܢ ܝܢܐ 71 ܓܗܐ. ܐܝ ܕܬܪܝ ܚܒܪܐ ܕܩܝܕܪ، ܩܝܕܪ ܝܠܗ ܫܡܐ ܕܦܪܨܘܦܐ، ܝܠܗ ܒܪܘܢܐ ܬܪܝܢܐ ܕܐܝܫܡܥܝܠ ܡܢ ܗܓܪ. ܒܚܙܝܬܘܢ ܠܗ ܓܘ ܒܪܝܬܐ، ܩܦܠܐܘܢ 25، ܓܪܓܐ 12. ܘܡܕܝܢܬܐ ܕܟܐ ܚܝܝ ܗܘܘ ܓܘܗ ܐܢܫ̈ܐ ܕܒܝܬܘܬܐ ܕܐܝܫܡܥܝܠ ܕܩܝܕܪ، ܗܪ ܦܝܫܬܐ ܝܗܘܐ ܝܕܝܥܬܐ ܒܕܐܗܐ ܫܡܐ. ܘܒܚܙܝܬܘܢ ܠܗ ܓܘ ܐܪܡܝܐ، ܩܦܠܐܘܢ 49، ܓܪܓܐ ܕ28. ܘܙܪܥܐ ܕܩܝܕܪ ܟܐ ܚܝܝ ܗܘܘ ܓܘ ܡܫܟܢ̈ܐ، ܝܥܢܝ ܓܘ ܟܕܪ̈ܐ ܟܘܡ̈ܐ، ܣܒܒ ܟܐ ܟܝܡܝ ܗܘܘ ܡܢ ܬܢܢܐ ܕܢܘܪܐ ܕܒܝܗ ܟܐ ܡܫܚܢܝ ܗܘܘ ܒܠܝܠܐ. ܒܠܝܠܐ ܡܠܝ ܗܘܘ ܢܘܪܐ ܓܘ ܕܐܢܝ ܟܕܪ̈ܐ ܩܕ ܡܫܚܢܝ ܗܘܘ. So ܐܢܝ ܟܕܪ̈ܐ ܟܐ ܟܝܡܝ ܗܘܘ. ܒܘܬ ܕܐܗܐ ܦܝܫܐ ܝܢܐ ܩܪܝܐ ܟܕܪ̈ܐ ܕܩܝܕܪ ܙܐ ܒܫܡܗ. ܘܗܕܟܐ ܦܝܫܠܗܘܢ ܡܫܡܗܐ ܒܡܫܟܢܝ̈ܐ ܟܘܡ̈ܐ. ܦܝܫܠܗܘܢ ܝܕܝܥܐ ܒܩܝܕܪ، ܩܝܕܪ ܙܐ ܒܝܗܒܐ ܝܠܗ ܡܥܢܝܐ ܝܥܢܝ ܟܘܡܐ. ܒܘܬ ܕܐܗܐ، ܐܢ ܩܪܚ ܓܘ ܬܫܒܚܬ ܬܫܒܚܬ̈ܐ، نشيد الأنشاد. نشيد الأنشاد، ܒܐܡܪܐ ܝܠܗ ܓܘ ܩܦܠܐܘܢ ܩܕܡܝܐ ܓܪܓܐ ܕ5، ܒܐܡܪܐ ܝܠܗ ܒܬܘܠܬܐ، ܒܐܡܪܐ ܝܠܗ: ܐܢܐ ܟܘܡܬܐ ܝܘܢ ܘܫܦܝܪܬܐ، ܝܐ ܒܢܬ̈ܐ ܕܐܘܪܫܠܡ، ܐܝܟ ܡܫܟܢ̈ܐ ܕܩܝܕܪ. ܐܢܐ ܟܘܡܬܐ ܝܘܢ ܘܫܦܝܪܬܐ، ܝܐ ܒܢܬ̈ܐ ܕܐܘܪܫܠܡ، ܐܝܟ ܡܫܟܢ̈ܐ ܕܩܝܕܪ. ܐܝܢܐ ܡܠܟܐ ܕܘܝܕ ܡܕܟܘܪܐ ܝܠܗ ܒܘܬ ܡܥܡܪ̈ܐ ܕܩܝܕܪ ܕܝܢܐ ܚܕܐ ܡܕܝܢܬܐ ܢܘܟܪܝܬܐ. ܡܠܟܐ ܕܘܝܕ ܓܘ ܡܙܡܘܪܐ ܕ120، ܓܪܓܐ ܕ5، ܡܕܟܘܪܐ ܝܠܗ ܡܥܡܪ̈ܐ ܕܩܝܕܪ ܕܝܢܐ ܚܕܐ ܡܕܝܢܬܐ ܢܘܟܪܝܬܐ ܡܢ ܡܕܝܢܬ̈ܐ ܩܕܝܫ̈ܐ. ܐܡܝܢ. ܝܕܥܬ ܩܡܘ ܫܡܫܐ ܐܢܬ ܡܢ ܩܡܘ ܡܕܝܢܬܐ ܢܘܟܪܝܬܐ؟ ܣܒܒ ܥܕܢܐ ܕܛܠܒ ܒܢܝ̈ ܝܣܪܝܠ ܥܒܪ ܠܐܪܥܐ ܕܩܘܠܐ ܒܬܪ ܕܝܫܘܥ ܒܪ ܡܢ ܩܡ ܥܒܪܘ ܠܐܪܥܐ ܕܩܘܠܐ، ܡܪܝܐ ܐܠܗܐ ܦܘܠܝܐ ܠܗ ܐܪ̈ܥܬܐ، ܡܕܝܢܬܐ ܕܩܝܕܪ ܗܘܐ ܠܗ ܚܕ ܡܕܝܢܬܐ ܕܦܪܩܐ، ܐܝܟ ملجأ ܝܐܡܪܚ ܠܗ ܐܚܢܢ. ܩܡܘ؟ ܒܐܡܪܐ ܝܠܗ ܡܪܝܐ ܐܠܗܐ ܐܢ ܩܛܠ ܠܗ ܚܕ ܐܢܫܐ ܠܚܕ ܦܪܨܘܦܐ ܡܢ ܠܐ ܝܕܥܬܐ ܕܝܗ، ܠܐ ܝܗܘܐ ܩܨܕܢܝ ܩܡ ܩܛܠ ܠܗ، ܒܪܝܩ ܠܬܠܬܐ ܡܕܝܢܬ̈ܐ، ܚܕ ܡܢܗ ܝܗܘܐ ܡܕܝܢܬܐ ܕܩܝܕܪ ܕܪܝܩ ܗܘܐ ܠܗ. ܡܢ ܗܕܟܐ ܝܠܗ ܒܐܡܪܐ ܡܠܟܐ ܕܘܝܕ، ܩܡܘ ܝܬܘܢ ܒܐܡܪܐ ܩܐܠܝ ܡܕܝ ܘܫܪܝ ܓܘ ܡܫܟܢܐ ܕܩܝܕܪ؟ ܝܥܢܝ ܚܕ ܐܢܫܐ ܕܡܪܐ ܓܢܗܐ. ܡܢ ܗܕܟܐ ܡܕܝܢܬܐ ܕܩܝܕܪ ܝܗܘܐ ܚܕ ملجأ، ܝܪܝܩܝ ܗܘܘ ܐܠܗ ܒܢܝ̈ ܐܢܝ ܕܩܛܠܝ ܗܘܘ ܕܠܐ ܝܕܥܬܐ، ܝܥܢܝ ܕܠܐ ܩܨܕܢܝ، ܗܘܐ ܠܗ ܚܕ ܡܢܕܝ، ܪܦܝ ܠܗ ܦܪܙܠܐ، ܩܛܠܗ ܚܒܪܗ، ܘܗܘ ܐܢܫܐ ܡܝܬ ܠܗ، ܝܢ ܗܘܐ ܠܗ ܚܕ ܦܠܫܐ، ܠܐ ܝܗܘܐ ܩܨܕܐ ܕܝܗ ܩܛܠ ܗܘܐ ܠܗ، ܒܣ ܡܝܬ ܠܗ ܗܘ ܐܢܫܐ ܓܘ ܐܝܕܬܗ. So ܝܪܝܩ ܗܘ ܦܪܨܘܦܐ ܕܬܠܬܐ ܡܪܐ ܕܠܐ ܡܪܐ ܕܡܐ ܛܠܒ ܗܘܐ ܠܗ ܕܡܐ ܡܢ ܕܗܘ ܕܩܡ ܩܛܠ ܠܗ. So ܝܪܝܩ ܗܘ ܬܡܐ ܐܝܟ ܕܚܙܝ ܗܘܐ ܚܘܟܡܐ، ܬܡܐ ܟܗܢ̈ܐ ܘܕܝܢ̈ܐ ܡܘ ܒܩܛܥܝ ܗܘܘ ܐܠܗ، ܗܝ ܥܕܢܐ ܡܨܝ ܗܘܐ ܦܐܫ ܗܘܐ ܫܪܝܪܐ. ܫܡܫܐ، ܒܘܩܪܐ ܐܚܪܢܐ، ܡܪܢ ܐܡܝܪܗ، ܒܘܫ ܚܣܢܝ ܝܠܗ ܠܓܡܠܐ ܠܥܒܪܐ ܡܢ ܢܩܒܐ ܕܚܡܛܐ ܡܢ ܕܘܠܬܡܢܕ ܠܥܒܪܐ ܠܡܠܟܘܬܐ ܕܐܠܗܐ. ܐܝ ܡܚܙܚ ܓܘ ܡܪܩܘܣ 10. ܡܘ ܝܠܗ ܡܥܢܝܐ ܕܐܗܐ ܗܡܙܡܢ؟ ܗܠ ܡܥܢܝܐ ܕܕܘܠܬܡܢܕ̈ܐ ܠܐ ܥܒܪܝ ܡܠܟܘܬܐ ܕܐܠܗܐ ܘܠܝܬ ܠܗܘܢ؟ ܕܘܠܬܡܢܕ̈ܐ ܝܥܢܝ ܥܬܝܪ̈ܐ، ܐܢܫ̈ܐ ܙܢܓܝܢ̈ܐ. ܙܢܓܝܢ̈ܐ، ܡܪ̈ܐ ܕܘܠܬܐ. ܗܠ ܐܝܐ ܡܥܢܝܐ ܝܠܗ ܕܘܠܬܡܢܕ̈ܐ ܠܐ ܥܒܪܝ ܠܡܠܟܘܬܐ ܕܐܠܗܐ؟ ܠܐ ܫܟ، ܐܝܟ ܦܪܡܚ ܡܢ ܟܬܒܐ ܩܕܝܫܐ، ܠܐ ܟܠܝܗܝ ܥܬܝܪ̈ܐ. ܣܒܒ ܐܝܬ ܥܬܝܪ̈ܐ ܪܒܐ ܝܢܐ ܕܟܝ̈ܐ ܓܘ ܚܝܘܬܐ ܘܩܕܝܫ̈ܐ، ܗܝܪܢܐ، ܣܢܕܢܐ ܩܐ ܝܬܘܡ̈ܐ ܘܐܪ̈ܡܠܝܬܐ. ܡܪܢ ܐܡܝܪܐ ܠܗ ܐܗܐ ܗܡܙܡܬܐ، ܐܝܡܢ ܕܚܙܐ ܠܗ ܗܘ ܓܘܢܩܐ ܥܬܝܪܐ ܕܦܫܡ ܠܗ ܕܐܙܠ ܒܬܪ ܡܪܢ. ܣܒܒ ܡܪܐ ܕܘܠܬܐ ܝܗܘܐ. ܡܪܢ ܐܡܝܪܗ ܩܐܠܗ، ܐܢ ܒܥܝܬ ܐܬܝܬ ܒܬܪܝ ܘܝܪܬܬ ܡܠܟܘܬܐ، ܚܘܫ ܙܒܢ ܟܠ ܡܢܕܝܘܟ ܘܗܒܠ ܩܐ ܡܣܟܢ̈ܐ، ܦܫܡ ܠܗ. ܡܪܢ ܩܐ ܕܐܗܐ ܝܗܘܐ ܦܪܝܫܐܝܬ ܐܡܪܐ ܗܡܙܡܬܐ، ܘܡܪܢ ܠܐ ܐܡܝܪܗ ܕܠܐ ܥܒܪܝ، ܐܠܐ ܥܣܩܐ ܝܠܗ ܠܥܒܪܐ. ܝܥܢܝ ܠܐ ܐܡܝܪܗ ܠܐ ܥܒܪܝ ܩܛܝܥܐ ܠܗ ܗܝܒܝ. ܐܠܐ ܐܡܝܪܗ ܥܣܩܐ ܝܠܗ. ܚܒܪܐ ܕܥܣܩܐ ܝܠܗ، ܝܥܢܝ ܐܝܬ ܗܝܒܝ ܩܐ ܚܕܟܡܐ ܕܡܨܝ ܗܝܪܝ ܡܢ ܕܘܠܬܗ، ܒܬ ܥܒܪܝ، ܒܗܣܢܝܘܬܐ ܠܐ ܝܠܗ ܥܣܩܐ ܩܐܠܗ. ܠܐ ܐܡܝܪܗ ܟܠܝܗܝ ܥܬܝܪ̈ܐ، ܐܝܢܐ ܐܚܟܝ ܐܗܐ ܗܡܙܡܬܐ ܐܡܝܪܐ ܠܗ ܩܐ ܕܐܢܝ ܕܝܗܘܘ ܒܗܝܒܝ ܥܠ ܕܘܠܬܐ ܕܐܝܬ ܗܘܐ ܠܗܘܢ. ܣܒܒ ܚܫܝܒܐ ܝܗܘܘ ܗܡܙܡܬܐ ܕܡܪܢ، ܝܢ ܚܝܠܐ ܕܪܘܚܐ ܕܩܘܕܫܐ، ܝܢ ܡܠܟܘܬܐ، ܒܬ ܙܒܢܝ ܗܘܘ ܠܗ ܒܡܠ، ܒܕܘܠܬܐ. ܚܙܚ ܠܗ ܐܗܐ ܓܘ ܡܪܩܘܣ 10 ܓܪܓܐ ܕ24. ܣܒܒ ܡܚܒܬܐ ܕܙܘܙܐ ܟܐ ܡܪܚܩܐ ܠܗ ܒܪܢܫܐ ܡܢ ܐܠܗܐ. ܒܘܬ ܕܐܗܐ ܐܡܝܪܗ ܡܪܢ، ܐܢܫܐ ܠܐ ܡܨܐ ܠܦܠܚܐ ܠܬܪܝ ܡܪ̈ܘܬܐ، ܣܒܒ ܝܢ ܠܚܕ ܒܬ ܣܢܐ ܘܠܚܕ ܒܬ ܡܚܒ، ܠܐ ܡܨܝܬܘܢ ܠܦܠܚܐ ܠܐܠܗܐ ܘܠܡܡܘܢܐ، ܝܥܢܝ ܠܙܘܙܐ. ܚܙܚ ܠܗ ܓܘ ܡܬܝ 6 ܓܪܓܐ ܕ24. ܟܬܒܐ ܩܕܝܫܐ ܡܠܝܐ ܝܠܗ ܡܢ ܪܒܐ ܛܘܦܣ̈ܐ ܡܕܘܥܐ ܝܢܐ ܕܐܝܬܢ ܐܢܫ̈ܐ ܥܬܝܪ̈ܐ ܚܝܐ ܝܢܐ ܓܘ ܩܕܝܫܘܬܐ. ܩܐ ܛܘܦܣܐ ܐܝܘܒ ܟܐܢܐ. ܐܝܘܒ ܚܕ ܐܢܫܐ ܝܗܘܐ ܪܒܐ ܥܬܝܪܐ ܓܘ ܡܕܢܚܐ. ܐܝܡܢ ܕܦܝܫܠܗ ܡܓܘܪܒܐ، ܣܗܕ ܠܗ ܒܘܬ ܕܝܗ ܡܪܝܐ ܘܐܡܝܪܗ: ܠܝܬ ܐܝܟ ܐܝܘܒ ܓܘ ܐܪܥܐ ܐܢܫܐ ܬܡܝܡܐ ܘܕܘܙ، ܙܕܝܥܢܐ ܡܢ ܐܠܗܐ. ܐܡܝܢ. ܚܙܚ ܠܗ ܓܘ ܐܝܘܒ ܩܦܠܐܘܢ 1 ܓܪܓܐ 8. ܟܐ ܡܗܝܪ ܗܘܐ ܠܡܣܟܢ̈ܐ، ܘܦܝܫܐ ܗܘܐ ܝܕܝܥܐ ܒܐܝܘܒ ܩܕ ܝܗܘܐ ܒܒܐ ܕܣܢܝܩ̈ܐ. ܥܝܢܐ ܝܗܘܐ ܩܐ ܣܡܝ̈ܐ، ܘܥܩܠܐ ܝܗܘܐ ܩܐ ܣܩܛ̈ܐ. ܦܘܪܩ ܠܗ ܠܡܣܟܢ̈ܐ ܘܡܘܠܝܨ̈ܐ ܘܝܬܘܡ̈ܐ. ܫܒܝܩ ܠܗ ܠܒܐ ܕܐܪܡܠܬܐ ܕܚܕܐ. ܗܕܟܐ ܡܪܝܐ ܡܒܘܪܟ ܠܗ ܠܥܬܝܪܘܬܐ ܕܐܝܘܒ ܓܘܪܘܣܐ ܠܗ، ܣܒܒ ܥܬܝܪܘܬܐ ܝܗܘܐ ܘܬܐ ܕܛܒ̈ܬܐ ܩܐ ܦܪܨܘܦܐ ܘܐܢܫ̈ܐ ܣܢܝܩ̈ܐ. ܐܒܪܗܡ ܘܐܝܣܚܩ ܘܝܥܩܘܒ، ܐܝܟ ܟܬܒܐ ܩܕܝܫܐ ܡܕܘܥܐ ܝܠܗ ܐܚܘܢܐ ܐܘܓܝܢ، ܥܬܝܪ̈ܐ ܝܗܘܘ ܓܘ ܝܘܡܢ̈ܐ. ܐܝܢܐ ܐܒܪܗܡ ܗܝܪܢܐ ܝܗܘܐ ܘܡܚܒܢܐ ܕܒܢܝ̈ܢܫܐ. ܐܡܝܢ. ܘܓܘ ܕܗܘ ܥܠܡܐ ܐܚܪܢܐ ܐܝܬ ܗܘܐ ܚܕ ܗܘܬܐ ܟܠܐ ܥܡܘܩܬܐ ܒܝܠ ܐܒܪܗܡ ܘܒܝܠ ܕܗܘ ܥܬܝܪܐ ܘܠܥܙܪ. ܐܗܐ ܡܕܘܥܐ ܝܗܘܐ ܦܘܪܫܘܢܝܐ ܒܝܠ ܬܪܝ ܥܬܝܪ̈ܐ. ܚܕ ܓܘ ܒܘܣܡܐ ܝܗܘܐ ܐܒܪܗܡ، ܘܚܕ ܓܘ ܓܘܢܓܪܐ ܝܗܘܐ ܗܘ ܥܬܝܪܐ ܕܥܕܢܐ ܕܠܥܙܪ. ܝܘܣܦ ܕܪܘܡܬܐ ܫܩܝܠ ܠܗ ܠܦܓܪܐ ܕܡܪܢ ܘܟܘܪܡܚ ܠܗ ܘܡܘܬܒ ܠܗ ܓܘ ܒܝܬ ܩܒܘܪܐ ܚܕܬܐ ܕܐܝܬ ܗܘܐ ܠܗ. ܘܦܝܫܠܗ ܟܬܝܒܬܐ ܩܕ ܝܘܣܦ ܕܪܘܡܬܐ ܥܬܝܪܐ ܝܗܘܐ، ܡܪܐ ܕܘܠܬܐ ܝܗܘܐ، ܚܙܚ ܠܗ ܓܘ ܡܬܝ 27 ܓܪܓܐ ܕ57. ܚܕ ܐܢܫܐ ܛܒܐ ܝܗܘܐ ܘܙܕܝܩܐ. ܘܐܝܬ ܪܒܐ ܐܢܫ̈ܐ ܥܬܝܪ̈ܐ، ܒܘܬ ܕܝܗܝ ܡܕܟܘܪܐ ܝܠܗ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ، ܕܠܝܬ ܗܘܐ ܓܘܝܗܝ ܐܢܫܐ ܣܢܝܩܐ، ܣܒܒ ܐܢܝ ܐܝܬ ܗܘܐ ܠܗܘܢ ܚܩܠܢ̈ܐ ܝܢ ܒܬ̈ܐ، ܙܒܢܝ ܗܘܘ ܠܗܘܢ ܘܡܝܬܝ ܗܘܘ ܠܗ ܛܝܡܐ ܕܡܢܕܝ ܙܘܒܢܐ ܘܡܬܒܝ ܗܘܘ ܠܗ ܠܟܣ ܐܩܠܬ̈ܐ ܕܫܠܝܚ̈ܐ. ܘܦܐܫ ܗܘܐ ܝܗܒܐ ܩܐ ܟܠ ܐܢܫܐ ܐܝܟ ܡܢܕܝ ܕܣܢܝܩܐ ܝܗܘܐ ܥܠܗ. ܩܪܚ ܠܗ ܓܘ ܦܪܟܣܝܣ 4 ܓܪܓܐ 34. ܬܫܥܝܬܐ ܕܣܗܕ̈ܐ ܩܕܝܫ̈ܐ ܕܓܘ ܥܕܬܐ ܕܡܕܢܚܐ ܡܕܘܥܢ ܝܠܗ ܕܪܒܐ ܡܢܝܗܝ ܥܬܝܪ̈ܐ ܝܗܘܘ. ܫܒܝܩ ܠܗܘܢ ܩܨܪ̈ܐ، ܫܒܝܩ ܠܗܘܢ ܡܘܠܟܢ̈ܐ، ܫܒܝܩ ܠܗܘܢ ܒܘܣܡܐ، ܢܦܠ ܠܗܘܢ ܒܬܪ ܚܘܒܐ ܕܡܫܝܚܐ، ܡܘܦܪܡ ܠܗܘܢ ܩܕܠܝܗܝ. ܘܩܘܛܩܛ ܠܗܘܢ ܦܓܪܝܗܝ، ܦܓܪܝܗܝ ܗܘܐ ܠܗ ܕܒܚܐ ܩܐ ܚܘܒܐ ܕܡܪܢ. ܠܐ ܬܘܚܡܢ ܠܗܘܢ ܒܥܬܝܪܘܬܐ ܘܒܘܣܡܐ ܕܐܝܬ ܗܘܐ ܠܗܘܢ. ܒܘܬ ܕܐܗܐ ܡܪܢ ܐܝܡܢ ܕܐܡܪܐ ܝܠܗ ܥܣܩܐ ܝܠܗ ܠܕܘܠܬܡܢܕ ܕܠܥܒܪܐ ܒܢܩܒܐ ܕܚܡܛܐ، ܝܥܢܝ ܠܡܠܟܘܬܐ، ܗܠܒܬ ܠܐ ܟܠܗ ܥܬܝܪ̈ܐ، ܐܠܐ ܗܘ ܥܬܝܪܐ ܕܗܝܒܝܗ ܗܡܫܐ ܗܘܝܬܐ ܝܠܗ ܒܡܪܐ ܘܕܘܠܬܐ. ܐܡܝܢ. ܘܒܘܬ ܕܐܗܐ ܫܡܫܐ ܚܪܬܐ ܡܪܢ ܡܘ ܐܡܝܪܗ ܐܢܝ ܩܡ ܐܡܪ ܗܡܢܝ ܠܗ ܗܕܟܐ ܡܐ ܡܨܐ ܕܦܪܩ. ܐܡܐ ܐܝܢܐ ܡܪܢ ܕܪܐ ܩܡ ܓܘܘܒ ܠܗ ܐܡܝܪܗ ܗܘ ܡܢܕܝ ܕܠܐ ܝܠܗ ܡܨܝܢܐ ܒܝܕ ܒܪܢܫܐ ܟܣ ܐܠܗܐ ܡܨܝܢܐ ܝܠܗ. So ܩܡ ܝܗܒܠ ܠܗ، ܐܝܢܐ ܝܥܢܝ ܡܕܘܥܘܟ ܝܠܗ ܦܘܪܩܢܐ ܠܐ ܡܨܬ ܐܢܬ ܓܢܘܟ ܦܪܩܬ ܠܗ ܓܢܘܟ. ܠܐ. ܐܝܟ ܕܐܡܝܪܗ ܡܪܢ، ܐܚܬܘܢ ܠܐ ܡܨܝܬܘܢ ܥܒܕܝܬܘܢ ܡܢܕܝ ܕܠܐ ܕܝܝ. ܠܐ، ܐܢ ܚܠܦ ܕܐܘ ܕܦܪܩܐ ܠܘܟ، ܘܠܐ ܣܘܣܘܬܐ ܐܡܪܐ ܝܠܗ ܓܘ ܡܙܡܘܪܐ ܦܪܩܝ ܠܓܢܒܪ̈ܐ، ܘܠܐ ܓܢܒܪܐ ܡܨܐ ܦܪܩ ܓܢܗ ܝܠܗ ܦܘܪܩܢܐ ܡܢ ܟܣ ܡܪܝܐ ܐܠܗܐ. ܐܡܝܢ. ܫܡܫܐ، ܐܗܐ ܒܘܩܪܐ ܚܕܟܐ، ܪܒܐ ܡܢ ܐܢܫ̈ܐ ܕܝܢ ܕܝ ܦܪܡܝ ܠܗ. ܐܕܝܐ ܡܪܢ ܐܡܝܪܗ، ܗܝܟ ܚܕ ܠܐ ܣܩ ܠܗ ܠܫܡܝܐ، ܐܠܐ ܗܘ ܨܠܐ ܠܗ ܡܢ ܫܡܝܐ، ܒܪܘܢܐ ܕܐܠܗܐ ܗܘ ܕܝܠܗ ܓܘ ܫܡܝܐ، ܐܝܟ ܕܝܠܗ ܡܚܙܘܝܐ ܓܘ ܝܘܚܢܢ 3. ܐܚܢܢ ܝܕܥܚ ܓܘ ܥܬܝܩܬܐ، ܚܢܘܟ، ܝܢ ܐܝܢܐ ܟܐ ܩܪܐ ܠܗ ܒEnglish. ܣܩ ܠܗ، ܡܪܝܐ ܐܠܗܐ ܩܡ ܡܣܩ ܠܗ ܥܡܗ. ܘܐܝܬ ܠܘܟ ܓܘ ܥܬܝܩܬܐ ܙܐ ܥܕܢܐ ܕܡܪܝ ܐܠܝܐ، ܐܘܦ ܗܘ ܐܬܐ ܠܗ ܟܠܣܟܐ ܕܢܘܪܐ، ܥܪܒܢܐ ܕܢܘܪܐ ܩܡ ܡܣܩܐ ܠܗ ܠܫܡܝܐ، ܐܝܟ ܕܝܠܗ ܡܚܙܘܝܐ ܓܘ ܡܠܟ̈ܐ 2. ܘܡܪܝ ܦܘܠܘܣ ܓܘ ܚܕܬܐ، ܒܝܕܥܝܐ ܝܘܚ ܦܝܫ ܠܗ ܫܩܝܠܐ ܘܡܘܣܩܐ ܠܫܡܝܐ ܬܠܬܐ، ܒܦܓܪܐ ܠܐ ܝܕܥܚ. ܣܒܒ ܐܝܟ ܕܗܘ ܒܟܬܒܐ ܝܠܗ. ܕܐܟܝ ܡܪܢ ܐܡܝܪܗ ܗܕܟܐ، ܘܡܘ ܝܠܗ ܡܥܢܝܐ ܕܣܩܬܐ ܠܫܡܝܐ ܘܨܠܝܬܐ، ܘܟܡܐ ܫܡܝܐ ܐܝܬܠܢ ܬܡܐ، ܟܡܐ ܫܡܝܐ ܒܟܬܒܐ ܩܕܝܫܐ ܡܕܟܘܪܐ ܝܠܗ، ܘܡܘ ܝܠܗ ܬܦܘܬ ܒܝܢ ܣܩܬܐ ܕܐܢܝ ܘܨܠܝܬܐ ܕܡܪܢ ܘܣܩܬܐ ܕܡܪܢ؟ ܐܚܘܢܐ ܐܘܓܝܢ، ܐܝܟ ܟܬܒܐ ܩܕܝܫܐ ܗܠܒܬ ܡܠܝܐ ܝܠܗ ܫܪܝܬܐ ܩܐ ܟܠܗ ܟܬܪܐ ܕܝܥܒܪ ܒܪܢܫܐ ܓܘܗ ܐܝܡܢ ܕܩܪܐ ܠܟܬܒܐ ܩܕܝܫܐ. ܫܡܝܐ ܕܡܢܗ ܨܠܐ ܠܗ ܡܪܢ ܘܐܠܗ ܣܩ ܠܗ، ܠܐ ܝܠܗ ܗܝ ܫܡܝܐ ܕܐܠܗ ܣܩ ܠܗܘܢ ܚܢܘܟ ܘܐܠܝܐ، ܒܣ ܡܘܕܝ ܝܢܐ ܫܡܝܐ ܕܡܕܟܘܪܐ ܠܗ ܟܬܒܐ ܩܕܝܫܐ؟ ܐܬܚ ܬܦܬܫܚ ܓܘ ܟܬܒܐ ܩܕܝܫܐ، ܚܕ، ܐܝܬܠܢ ܫܡܝܐ ܕܛܝܪ̈ܐ. ܫܡܝܐ ܝܠܗ ܕܓܘܗ ܟܐ ܦܪܚܝ ܛܝܪ̈ܐ، ܒܐܡܪܐ ܝܠܗ ܟܬܒܐ ܛܝܪܐ ܕܫܡܝܐ. ܚܙܚ ܠܗ ܓܘ ܒܪܝܬܐ ܩܦܠܐܘܢ 1 ܓܪܓܐ ܕ26. ܘܡܢܕܪܫ ܚܙܚ ܠܗ ܓܘ ܒܪܝܬܐ ܩܦܠܐܘܢ 7 ܓܪܓܐ ܕ3. ܘܐܗܐ ܫܡܝܐ ܓܘܗ ܐܝܬܢ ܥܝܒܬ̈ܐ ܘܡܢܗ ܟܐ ܨܠܝܐ ܡܛܪܐ. ܬܪܝ، ܐܝܬܠܢ ܫܡܝܐ ܕܫܡܫܐ ܘܣܗܪܐ ܘܟܘܟܒ̈ܐ. ܩܪܐ ܠܗ ܐܠܗܐ ܠܪܩܝܥܐ ܫܡܝܐ. ܐܗܐ ܒܚܙܚ ܠܗ ܓܘ ܒܪܝܬܐ 1 ܓܪܓܐ ܕ8. ܘܐܡܝܪܗ ܐܠܗܐ: ܗܘܐ ܒܗܪܐ ܓܘ ܪܩܝܥܐ ܕܫܡܝܐ ܩܐ ܒܗܪܘܢܐ ܐܪܥܐ. ܚܙܚ ܠܗ ܓܘ ܒܪܝܬܐ 1 ܓܪܓܐ ܕ14. ܬܠܬܐ، ܫܡܝܐ ܕܬܠܬܐ ܦܪܕܝܣܐ، ܕܐܠܗ ܣܩ ܠܗ ܦܘܠܘܣ ܫܠܝܚܐ ܘܐܡܝܪܗ ܒܘܬ ܓܢܗ: ܦܝܫܠܗ ܓܢܝܒܐ ܠܫܡܝܐ ܕܬܠܬܐ. ܦܝܫܠܗ ܓܢܝܒܐ ܠܫܡܝܐ ܕܬܠܬܐ، ܦܝܫܠܗ ܓܢܝܒܐ ܠܦܪܕܝܣܐ. ܒܚܙܚ ܠܗ ܓܘ 2 ܩܘܪ̈ܢܬܝܐ، ܩܦܠܐܘܢ 12، ܓܪܓܐ 2 ܠ4. ܘܐܝ ܝܠܗ ܕܒܘܬ ܕܝܗ ܡܪܢ ܐܡܝܪܗ ܩܐ ܕܗܘ ܓܠܠܝ ܕܡܢ ܝܡܝܢܐ: ܐܕܝܘܡ ܒܬ ܗܘܝܬ ܥܡܝ ܓܘ ܦܪܕܝܣܐ. ܝܥܢܝ ܓܘ ܕܐܗܐ ܫܡܝܐ ܕܬܠܬܐ. ܐܠܗ ܣܩܠܗ ܦܘܠܘܣ. ܐܪܒܥܐ، ܠܥܠ ܡܢ ܕܐܢܐ ܫܡܝ̈ܐ ܐܝܬ ܫܡܝܐ ܕܫܡܝ̈ܐ. سماء السماوات. سماء السماوات. ܒܐܡܪܐ ܝܠܗ ܡܠܟܐ ܕܘܝܕ ܒܘܬ ܕܝܗ: ܡܫܒܚܝ ܠܗ ܫܡܝ ܫܡܝ̈ܐ. ܐܗܐ ܚܙܚ ܠܗ ܓܘ ܡܙܡܘܪܐ ܕ148، ܓܪܓܐ ܕ4. ܘܐܝ ܝܠܗ ܕܒܘܬ ܕܝܗ ܡܪܢ ܐܡܝܪܗ: ܗܝܟ ܚܕ ܠܐ ܣܩܠܗ ܠܫܡܝܐ، ܐܠܐ ܗܘ ܕܨܠܐ ܠܗ ܡܢ ܫܡܝܐ. ܓܘܗ ܝܠܗ ܟܘܪܣܝܐ ܕܐܠܗܐ. ܡܙܡܘܪܐ ܕ11، ܓܪܓܐ ܕ4. ܘܡܢܕܪܫ ܚܙܚ ܠܗ ܓܘ ܡܙܡܘܪܐ ܕ103، ܓܪܓܐ ܕ19. ܘܡܪܢ ܩܡ ܦܩܕ ܠܢ ܕܠܐ ܝܡܚ ܒܫܡܝܐ، ܣܒܒ ܟܘܪܣܝܐ ܕܐܠܗܐ ܝܠܗ. ܡܬܝ ܩܦܠܐܘܢ 5، ܓܪܓܐ ܕ34. ܘܥܠ ܕܐܗܐ ܝܗܒ ܠܗ ܐܣܛܦܢܘܣ ܣܗܕܘܬܐ ܒܥܕܢܐ ܕܪܓܡܬܗ، ܟܕ ܚܙܐ ܠܗ ܫܡܝܐ ܦܬܝܚܐ، ܒܪܘܢܐ ܕܐܢܫܐ ܟܠܝܐ ܡܢ ܝܡܝܢܐ ܕܐܠܗܐ. ܟܠܝܗܝ ܫܡܝ̈ܐ ܕܥܠܝܗܝ ܡܛܐ ܠܗܘܢ ܒܢܝ̈ܢܫܐ، ܐܝܟ ܚܢܘܟ ܘܐܠܝܐ ܘܦܘܠܘܣ، ܗܝܟ ܡܢܕܝ ܝܢܐ ܐܢ ܦܝܫܝ ܡܩܘܝܣܐ ܒܫܡܝܐ ܕܫܡܝ̈ܐ. ܒܘܬ ܕܐܗܐ ܦܝܫܠܗ ܐܡܝܪܬܐ ܒܘܬ ܡܪܢ ܝܫܘܥ ܡܫܝܚܐ، ܛܒܝܪܐ ܝܠܗ ܠܫܡܝܐ. ܚܙܚ ܠܗ ܓܘ ܥܒܪ̈ܝܐ ܩܦܠܐܘܢ 4، ܓܪܓܐ ܕ14. ܘܡܘܪܡܐ ܠܥܠܠ ܡܢ ܫܡܝܐ. ܡܢܕܪܫ ܫܠܝܚܐ ܟܬܒܐ ܝܠܗ ܩܐ ܥܒܪ̈ܝܐ ܩܦܠܐܘܢ 7، ܓܪܓܐ ܕ26. ܡܠܟܐ ܫܠܝܡܘܢ، ܐܚܘܢܢ ܐܘܓܝܢ، ܕܟܝܪܐ ܠܗ ܐܗܐ ܫܡܝ ܫܡܝܐ ܒܝܘܡܐ ܕܡܩܕܫܬܐ ܕܗܝܟܠܐ. ܐܝܡܢ ܕܐܡܝܪܗ ܓܘ ܨܠܘܬܗ: ܗܐ ܫܡܝܐ ܘܫܡܝ ܫܡܝܐ ܠܐ ܕܒܩܝ ܠܘܟ، ܚܕܟܡܐ ܐܗܐ ܒܝܬܐ ܕܒܢܝ ܠܝ. ܚܙܚ ܠܗ ܓܘ 1 ܡܠܟ̈ܐ ܩܦܠܐܘܢ 8، ܓܪܓܐ ܕ27. ܘܐܗܐ ܫܡܝ ܫܡܝܐ ܐܚܟܝ ܡܪܝܐ ܨܠܐ ܠܗ ܡܢܗ، ܝܥܢܝ ܡܫܝܚܐ ܨܠܐ ܠܗ ܡܢܗ. ܒܐܡܪܐ ܝܠܗ ܡܠܟܐ ܫܠܝܡܘܢ: ܡܢܝ ܣܩܠܗ ܠܫܡܝܐ ܘܨܠܐ ܠܗ؟ ܡܘܕܝ ܝܠܗ ܫܡܗ؟ ܘܡܘܕܝ ܝܠܗ ܫܡܐ ܕܒܪܘܢܗ ܐܢ ܝܕܥܬ؟ ܩܪܝܬܘܢ ܠܗ ܓܘ ܡܬܠ̈ܐ ܩܦܠܐܘܢ 30، ܓܪܓܐ ܕ4. ܒܣ ܫܡܝ̈ܐ ܕܦܝܫܐ ܝܢܐ ܡܘܕܟܪܐ ܓܘ ܟܬܒܐ ܩܕܝܫܐ ܐܢܝ ܝܢܐ: ܐܝܬܠܢ ܫܡܝܐ ܕܛܝܪ̈ܐ، ܫܡܝܐ ܕܟܘܟܒ̈ܐ، ܫܡܝܐ ܕܦܪܕܝܣܐ، ܘܐܝܬܠܢ ܫܡܝ ܫܡܝܐ. ܐܝ ܕܝܠܗ ܟܘܪܣܝܐ ܕܐܠܗܐ. ܟܘܪܣܝܐ ܕܐܠܗܐ. ܐܡܝܢ. ܐܡܝܢ. ܪܒܐ ܫܦܝܪܬܐ ܫܡܫܐ. ܒܘܩܪܐ ܫܡܫܐ ܡܢܝ ܝܠܗ، ܗܡܫܐ ܫܡܥܚ ܒܘܬ ܡܠܟܝܙܕܩ ܓܘ ܟܬܒܐ ܩܕܝܫܐ ܘܪܒܐ ܐܢܫ̈ܐ ܕܝܢܐ ܝܕܥܝ ܡܢܝ ܝܠܗ ܡܠܟܝܙܕܩ. ܡܢܝ ܝܠܗ ܡܠܟܝܙܕܩ ܘܡܘܕܝ ܝܠܗ ܐܝ ܡܠܟܐ ܕܘܝܕ ܐܡܝܪܗ ܐܢܬ ܝܘܬ ܟܗܢܐ ܠܥܠܡ، ܝܥܢܝ ܐܢܬ ܝܘܬ ܟܘܡܪܐ ܠܥܠܡ ܒܕܡܘܬܐ ܕܡܠܟܝܙܕܩ، ܕܘܡܝܐ ܕܡܠܟܝܙܕܩ، ܐܝܟ ܕܝܠܗ ܡܕܟܘܪܐ ܓܘ ܡܙܡܘܪܐ ܕ110، ܕܝܠܗ ܒܐܡܪܐ. ܡܢܝ ܝܠܗ ܐܗܐ ܡܠܟܝܙܕܩ ܫܡܫܐ؟ ܐܚܘܢܢ ܐܘܓܝܢ، ܦܪ̈ܓܢܢ ܡܘܚܒ̈ܐ، ܪܒܐ ܒܘܩܪ̈ܐ ܐܢܫ̈ܐ ܗܘܝܐ ܝܢܐ، ܗܡܙܘܡܐ ܝܢܐ ܚܕܟܡܐ ܓܗ̈ܐ ܡܢ ܬܚܡܢܝܬ̈ܐ ܕܓܢܝܗܝ ܒܘܬ ܡܠܟܝܙܕܩ ܘܒܘܬ ܡܫܝܚܐ، ܚܕܟܡܐ ܒܐܡܪܐ ܝܢܐ ܗܪ ܡܫܝܚܐ ܒܓܢܗ ܝܗܘܐ، ܚܕܟܡܐ ܒܐܡܪܐ ܝܢܐ ܕܘܡܝܐ ܕܡܫܝܚܐ ܝܗܘܐ. ܓܗܐ ܩܕܡܝܬܐ ܕܒܝܗ ܦܝܫܠܗ ܕܟܝܪܐ ܫܡܐ ܕܡܠܟܝܙܕܩ، ܐܝܡܢ ܕܬܦܩ ܠܗ ܒܒܒܢ ܐܒܪܗܡ، ܐܝܡܢ ܕܒܒܢ ܐܒܪܗܡ ܒܕܝܪܐ ܝܗܘܐ ܡܢ ܦܠܫܐ ܕܡܚܝܬܐ ܕܪܩܘܒܠ ܟܕܪܠܥܡܪ ܘܐܢܝ ܡܠܟ̈ܐ ܕܥܡܗ، ܕܦܠܫ ܠܗ ܥܡܗ. ܐܝܡܢ ܕܢܘܒܠ ܠܗܘܢ ܒܪܘܢܐ ܕܐܚܘܢܗ ܠܘܛ، ܘܣܠܒ ܠܗܘܢ ܠܘܛ ܘܡܢܕܝܗ، ܚܫ ܠܗ ܐܒܪܗܡ ܦܠܫ ܠܗ ܥܡ ܕܐܗܐ ܡܠܟܐ ܘܡܠܟ̈ܐ ܕܥܡܗ. ܐܗܐ ܒܚܙܚ ܠܗ ܡܘܚܒ̈ܝ ܓܘ ܒܪܝܬܐ ܩܦܠܐܘܢ 14 ܓܪܓܐ 18. ܓܘ ܕܐܗܐ ܬܦܩܬܐ ܦܝܫܠܗ ܐܡܝܪܬܐ ܒܘܬ ܡܠܟܝܙܕܩ ܕܝܠܗ ܩܕܡܝܬܐ ܡܠܟܐ ܕܫܠܡ. ܝܥܢܝ ܡܠܟܐ ܕܫܠܡܐ. ܫܠܡܐ. ܬܪܝ، ܝܗܘܐ ܟܗܢܐ ܕܡܪܝܐ، ܣܒܒ ܡܘܩܪܒ ܠܗ ܠܚܡܐ ܘܚܡܪܐ. ܬܠܬܐ، ܒܘܪܟ ܠܗ ܩܐ ܒܒܢ ܐܒܪܗܡ. ܓܘ ܕܐܗܐ ܩܦܠܐܘܢ ܐܢ ܩܪܝܬܘܢ ܠܗ ܡܢܕܪܫ ܒܡܕܟܪܢܗ، ܒܪܝܬܐ ܩܦܠܐܘܢ 14 ܓܪܓܐ 18 ܠ20، ܒܚܙܝܬܘܢ ܝܠܗ ܡܠܟܐ ܕܫܠܡܐ ܫܠܡ، ܘܝܠܗ ܟܗܢܐ ܕܡܪܝܐ ܘܒܘܪܟ ܠܗ ܩܐ ܒܒܢ ܐܒܪܗܡ. ܦܘܠܘܣ ܫܠܝܚܐ ܡܕܘܥܐ ܝܠܗ ܩܕ ܡܠܟܝܙܕܩ ܝܗܘܐ ܒܘܫ ܓܘܪܐ ܘܚܝܠܢܐ ܡܢ ܐܒܪܗܡ. ܒܗܝ ܕܙܥܘܪܐ ܟܐ ܦܐܫ ܡܒܘܪܟܐ ܡܢ ܓܘܪܐ. ܘܡܢܕܪܫ ܒܗܝ ܕܦܪܥ ܠܗ ܐܒܪܗܡ خرج ܩܐ ܡܠܟܝܙܕܩ، ܦܪܥ ܠܗ ܡܥܣܪ̈ܐ، عشور. ܒܣ ܩܡܘܕܝ ܝܠܗ ܟܗܢܘܬܐ ܕܡܫܝܚܐ ܒܕܘܡܝܐ ܕܟܗܢܘܬܐ ܕܡܠܟܝܙܕܩ؟ ܚܕ ܒܘܩܪܐ ܝܠܗ. ܣܒܒ ܡܠܟܝܙܕܩ ܡܘܩܪܒ ܠܗ ܕܒܚܬܐ ܕܠܚܡܐ ܘܚܡܪܐ. ܐܕܝܘܡ ܛܘܦܣܐ ܓܘ ܥܬܝܩܬܐ ܕܦܓܪܐ ܘܕܡܐ ܕܡܪܢ. ܗܝܟ ܠܐ ܝܠܗ ܗܘܝܬܐ ܐܚܘܢܢ ܐܘܓܝܢ ܓܘ ܟܠܗ ܕܒܚܝ̈ܬܐ ܕܡܘܩܪܒܘܢܐ ܢܒܝ̈ܐ ܘܩܕܝܫ̈ܐ ܘܐܒܗ̈ܬܐ، ܐܘܦ ܚܕ ܠܐ ܝܠܗ ܡܘܩܪܒܐ ܕܒܚܬܐ ܕܠܚܡܐ ܘܚܡܪܐ ܫܒܘܩ ܡܢ ܡܠܟܝܙܕܩ. ܣܒܒ ܕܒܚܝ̈ܬܐ ܕܚܝܘܢ̈ܐ ܝܗܘܐ ܡܢ ܛܟܣܐ ܕܟܗܢܘܬܐ ܐܗܪܘܢܝܬܐ. ܘܛܘܦܣܐ ܝܗܘܐ ܟܠܗ ܐܢܐ ܠܡܫܝܚܐ. ܘܡܪܢ ܡܒܘܛܠܐ ܠܗ ܐܝܡܢ ܕܕܒܚ ܠܗ ܦܓܪܐ ܕܓܢܗ. ܘܩܡ ܦܩܕ ܠܢ ܕܡܩܪܒܚ ܠܚܡܐ ܘܚܡܪܐ، ܗܪ ܐܝܟ ܕܡܘܩܪܒ ܠܗ ܡܠܟܝܙܕܩ ܟܗܢܐ. ܟܗܢܘܬܐ ܕܡܠܟܝܙܕܩ ܒܘܫ ܥܠܠ ܝܗܘܐ ܡܢ ܟܗܢܘܬܐ ܕܐܗܪܘܢ. ܐܝܟ ܕܡܕܘܥܐ ܝܠܗ ܦܘܠܘܣ ܫܠܝܚܐ ܓܘ ܐܓܪܬܐ ܩܐ ܥܒܪ̈ܝܐ، ܓܘ ܩܦܠܐܘܢ ܕ7. ܘܡܢܕܪܫ ܒܐܡܪܐ ܝܠܗ ܕܦܝܫܐ ܝܠܗ ܡܘܕܡܝܐ ܒܒܪܘܢܐ ܕܐܠܗܐ. ܡܢܕܪܫ ܒܚܙܝܬܘܢ ܠܗ ܓܘ ܥܒܪ̈ܝܐ ܩܦܠܐܘܢ 7 ܓܪܓܐ 3. ܥܡ ܟܠ ܕܐܗܐ، ܡܘܚܒ̈ܝ، ܟܬܒܐ ܩܕܝܫܐ ܠܐ ܝܠܗ ܡܕܘܥܐ ܚܕ ܗܕܟ information ܪܒܐ ܒܘܬ ܡܠܟܝܙܕܩ، ܘܐܘܦ ܙܐ ܡܢܝ ܝܢܐ ܒܒܗ ܝܢ ܡܢܝ ܝܠܗ ܝܡܗ. ܠܝܬ ܠܗ ܠܐ ܫܘܪܝܐ ܘܠܐ ܚܘܬܡܐ، ܗܪ ܐܝܟ ܡܪܢ. ܠܐ ܫܘܪܝܐ ܐܝܬ ܠܗ ܘܠܐ ܚܘܬܡܐ. ܦܝܫ ܠܗ ܚܙܝܐ ܩܐ ܚܕ ܥܕܢܐ، ܩܐ ܡܟܡܠܬܐ ܕܚܕܐ ܫܠܝܚܘܬܐ، ܘܩܕ ܗܘܝ ܗܘܐ ܛܘܦܣܐ ܕܟܗܢܘܬܐ. ܒܡܩܪܒܬܐ ܕܠܚܡܐ ܘܚܡܪܐ، ܕܐܟܝ ܕܡܪܢ ܡܘܩܪܒ ܠܗ ܦܓܪܗ ܓܘ ܠܚܡܐ ܘܚܡܪܐ. ܫܪܝܪܐܝܬ، ܡܢܕܪܫ ܒܬ ܐܡܪܚ ܠܐ ܛܘܦܣܐ، ܫܪܝܪܐܝܬ. ܐܡܝܢ. ܫܡܫܐ، ܐܝܒܬ ܥܬܝܩܬܐ ܘܚܕܬܐ ܟܠ ܡܢܕܝ ܝܗܘܐ ܓܘ ܥܬܝܩܬܐ ܝܗܘܐ ܛܘܦܣܐ ܘܨܘܪܬܐ ܘܫܟܠܐ ܕܗܝ ܕܫܪܪܐ ܗܘܐ ܓܘ ܚܕܬܐ. ܝܥܢܝ ܡܪܢ ܕܡܘܝ ܠܗ ܐܚܪܢܐ ܦܓܪܐ ܘܕܡܐ ܩܡ ܝܗܒܠ ܠܢ، ܦܘܡܗ ܩܕܝܫܐ ܐܡܝܪܗ ܐܗܐ ܦܓܪܝ ܘܐܗܐ ܕܡܝ. ܐܚܪܢܐ ܡܨܚ ܐܡܪܚ ܛܘܦܣܐ، ܣܒܒ ܛܘܦܣܐ ܝܐܬܐ ܩܡ ܫܪܪܐ. ܠܐ ܝܠܗ ܫܪܪܐ ܝܐܬܐ ܩܡ ܛܘܦܣܐ. ܠܐ ܝܠܗ؟ ܩܕܡܝܬܐ ܐܝܓܗ ܕܐܢܐ ܒܥܝܢ ܒܢܢ ܚܕ ܒܝܬܐ، ܕܐܡܪܢ ܫܡܫܐ، ܐܘܐ ܒܝܬܐ ܩܡ ܓܪܫܢ ܩܐܠܘܟ ܕܐܗܐ ܘܪܩܐ ܗܕܟܐ ܒܥܝܢ ܒܢܬ ܠܗ، ܓܘ ܕܐܢܝ ܟܡܐ ܐܘܬܓ̈ܐ ܓܘܗ. ܐܝܓܗ ܕܐܢܬ ܒܢܬ، ܐܚܪܢܐ ܠܐ ܐܡܪܚ ܐܘܐ ܛܘܦܣܐ ܕܐܘܐ ܒܝܬܐ، ܐܝܟܐ ܛܘܦܣܐ؟ ܓܘ ܘܪܩܐ ܝܗܘܐ. ܐܝܢܐ ܫܪܪܐ ܦܝܫ ܠܗ ܒܢܝܐ ܘܬܘܡܡܐ. So ܡܪܢ ܝܠܗ ܫܪܪܐ ܘܬܡܡܬܐ ܠܟܠ ܡܢܕܝ ܕܝܗܘܐ ܛܘܦܣܐ ܓܘ ܥܬܝܩܬܐ. ܟܠܗ ܒܐܡܪܐ ܝܗܘܐ ܐܗܐ ܝܠܗ ܒܪܘܢܐ ܕܐܠܗܐ ܘܐܗܐ ܝܠܗ ܕܡܩܪܒ ܦܓܪܗ ܘܕܡܗ ܕܝܗܒܠ ܠܗ ܩܐܠܢ ܒܠܚܡܐ ܘܚܡܪܐ. ܘܠܚܡܐ، ܐܝܓܗ ܕܝܠܗ ܒܐܡܪܐ ܡܪܢ ܠܚܡܐ، ܘܐܡܪܐ ܝܠܗ ܠܚܡܐ ܫܡܝܢܐ، ܠܐ ܝܠܗ ܡܦܠܘܚܐ ܚܕ ܠܚܡܐ ܫܚܝܡܐ. ܠܐ، ܕܐܟܝ؟ ܟܬܒܐ ܡܚܙܘܝܐ ܝܠܗ، ܐܡܪܐ ܫܩܠ ܠܗ ܡܪܢ ܠܚܡܐ ܕܝܗܘܐ ܒܐܟܠܐ ܡܢܗ، ܐܝܢܐ ܒܬܪ ܩܡ ܩܕܫ ܠܗ ܒܗܡܙܡܢ ܒܡܠܬܐ ܕܝܗ، ܟܠ ܡܢܕܝ ܦܐܫ ܡܩܘܕܫܐ ܒܨܠܘܬܐ ܘܫܟܪܬܐ ܡܪܝ ܡܪܩܘܣ، ܟܠ ܡܢܕܝ ܦܐܫ ܡܩܘܕܫܐ. ܩܡ ܩܕܫ ܠܗ ܘܩܡ ܝܗܒܠ ܠܗ. ܐܚܪܢܐ ܠܐ ܡܨܚ ܩܪܚ ܠܗ ܐܚܢܢ ܨܘܪܬܐ ܝܢ ܛܘܦܣܐ ܝܢ ܡܘܒܝܬ، ܐܝܟ ܕܩܡ ܩܪܝ ܠܗ Calvin ܘLuther ܓܘ ܕܪܐ ܕ15. ܘܐܝܟ ܕܐܝܬ ܐܚܘܢܘ̈ܬܐ ܝܠܗ ܕܡܝܘܡܐ ܒܕܐܘܐ ܗܘܢܐ ܝܢܐ ܒܓܘܓܘ ܪܒܐ ܚܠܛܐ ܝܠܗ. ܣܒܒ ܐܚܢܢ ܣܢܝܩܬܐ ܝܠܗ ܕܩܒܠܚ ܡܢܕܝ ܕܡܪܢ ܐܡܝܪܗ. ܐܢܐ ܐܚܪܢܐ ܕܫܡܥܢ ܟܠܒܐ ܡܘ ܐܡܝܪܗ ܘܙܘܢܓܠ ܡܘ ܐܡܝܪܗ ܒܕܪܐ ܕ15، ܡܘ ܣܘܦܝ ܠܗ ܐܠܗ. ܐܢܝ ܐܡܪܝ ܐܚܢܢ ܐܝܬܠܢ ܡܣܦܝܢܘܬܐ. ܐܘܦ ܐܢܝ ܐܝܬܠܗܘܢ ܡܣܦܝܢܘܬܐ، ܣܒܒ ܗܠ ܐܕܝܐ ܓܘܓ ܣܦܝܢܘܬܐ ܕܐܒܗ̈ܬܐ ܕܝܗܘܐ ܢܒܝ̈ܐ ܕܝܗ ܕܪܐ ܕ15 ܩܛܠܘ. ܐܢܝ ܠܘܬܪ̈ܝܐ ܝܢܐ، ܝܥܢܝ ܐܘܢܓܠܝ̈ܐ ܝܢܐ، ܐܘܦ ܐܢܝ ܐܝܬܠܗܘܢ ܡܣܦܝܢܘܬܐ. ܘܗܠ ܐܕܝܐ ܐܡܪܬ ܠܗ، ܝܐ ܒܒܐ ܝܠܗ ܦܓܪܐ ܘܕܡܐ ܕܐܠܗܐ، ܠܐ، ܛܘܦܣܐ ܙܥܘܪܬܐ. ܩܡܘ؟ ܐܚܪ ܟܠܒܐ ܐܡܝܪܗ ܩܐܠܝ ܝܠܗ ܛܘܦܣܐ ܙܥܘܪܬܐ. ܡܢ ܬܡܐ ܝܢܐ ܒܫܩܠܐ ܙܐ. ܠܐ، ܐܝ ܡܙܒܛܐ ܐܝܬܠܗ ܚܕ system ܘܐܝܬܠܗ ܚܕ ܡܣܦܝܢܘܬܐ ܘܐܝܬܠܗ ܚܕ ܛܟܣܐ ܙܐ، ܓܘܓܝ ܝܠܗ، ܠܐ ܒܥܝ ܦܠܛܝ ܡܢܗ. ܝܠܗ ܐܡܝܢܐ ܕܐܝܬܠܢ ܛܟܣܐ، ܒܣ ܐܝܬܠܝ ܙܐ ܐܚܢܢ ܛܟܣܐ ܒܢܝܐ ܝܠܗ ܫܠܝܚܐ، ܠܐ ܒܢܝܐ ܐܠ ܪܥܝܢܐ ܕܠܘܬܪ، ܘܠܐ ܕܟܠܒܢ ܘܠܐ ܕܙܘܢܓܠ ܘܐܢܝ ܕܐܬܐ ܠܗܘܢ ܒܬܪܗ ܢܒܝ̈ܐ ܕܝܗ. ܠܐ ܝܠܗ؟ ܪܒܐ، ܪܒܐ ܨܦܝܝ ܫܡܫܐ. ܒܘܩܪܐ ܐܚܪܢܐ، ܝܕܥܚ ܫܡܫܐ ܓܘ ܚܕ ܪܡܫܐ ܐܚܪܝܐ ܡܪܢ ܚܠܛ ܬܪܝ ܪ̈ܡܫܬܐ، ܬܪܝ ܦܨܚ̈ܐ. ܚܕ ܝܗܘܐ ܕܥܬܝܩܬܐ، ܚܕ ܝܗܘܐ ܕܚܕܬܐ. ܥܬܝܩܬܐ ܝܕܥܚ ܝܗܘܕܐ ܥܡܗ ܗܘܐ، ܒܣ ܓܘ ܚܕܬܐ، ܦܨܚܐ ܐܚܪܝܐ ܕܚܕܬܐ. ܗܠ ܝܗܘܕܐ ܐܟܠ ܠܗ ܡܢ ܦܓܪܐ ܘܕܡܐ ܕܡܪܢ ܩܡ ܦܠܝ ܠܗ ܩܐ ܬܠܡܝ̈ܕܐ؟ ܐܚܘܢܐ ܐܘܓܝܢ، ܐܒܗ̈ܬܐ ܕܥܕܬܐ ܩܕܝܫܬܐ ܢܦܝܚܐ ܒܪܘܚܐ ܕܩܘܕܫܐ ܒܐܡܪܐ ܝܢܐ، ܝܗܘܕܐ ܣܟܪܝܘܛܐ ܫܘܬܦ ܠܗ ܓܘ ܦܨܚܐ، ܐܝܢܐ ܠܐ ܓܘ ܪܙܐ ܕܦܓܪܐ ܘܕܡܐ ܕܡܪܢ. ܦܨܚܐ ܥܬܝܩܐ. ܦܨܚܐ ܥܬܝܩܐ. ܘܐܗܐ ܦܝܫܐ ܝܠܗ ܝܕܝܥܬܐ ܕܐܟܝ ܕܐܡܝܪܗ ܡܪܢ ܒܘܬ ܣܦܝܢܐ، ܝܥܢܝ ܒܘܬ ܝܗܘܕܐ، ܝܠܗ ܚܕ ܡܢ 12، ܗܘ ܕܒܛܡܫܐ ܝܠܗ ܥܡܝ ܓܘ ܡܐܢܐ. ܐܘܦ ܙܐ ܒܐܡܪܐ ܝܠܗ ܓܘ ܡܙܡܘܪܐ ܫܡܫܐ ܠܗܡܙܡܬܐ ܐܟܠܢܐ ܕܠܚܡܝ ܘܪܡ ܠܗ ܥܠܝ ܥܩܠܝ. ܘܐܗܐ ܒܚܙܝܬܘܢ ܠܗ ܓܘ ܡܪܩܘܣ 14 ܓܪܓܐ ܕ20. ܛܡܫܬܐ ܕܓܘ ܡܐܢܐ ܢܝܫܢܩܐ ܝܗܘܐ ܕܦܨܚܐ. ܐܝܡܢ ܕܝܗܘܕܐ ܛܡܫ ܠܗ ܓܘ ܡܐܢܐ، ܝܗܘܐ ܢܝܫܢܩܐ ܕܦܨܚܐ، ܘܠܐ ܐܟܠ ܠܗ ܡܢ ܦܓܪܐ ܘܕܡܐ. ܒܗܝ ܕܒܓܢܗ ܩܨܐ ܠܗ ܠܚܡܐ ܘܝܗܒܠ ܠܗ. ܘܗܪ ܒܗܝ ܥܕܢܐ ܕܛܡܫ ܠܗ ܝܗܘܕܐ ܓܘ ܡܐܢܐ ܘܐܟܠ ܠܗ، ܣܛܢܐ ܥܒܪܗ ܒܝܗ. ܡܘ ܥܒܕ ܠܗ؟ ܦܠܛ ܠܗ ܥܠ ܒܥܠ ܠܒܕܪ. ܒܣ ܝܗܘܕܐ ܡܫܘܬܦ ܠܗ ܓܘ ܦܨܚܐ ܘܠܐ ܓܘ ܪܙܐ ܕܦܓܪܐ ܘܕܡܐ ܕܡܪܢ. ܝܥܢܝ ܝܗܘܕܐ ܛܡܫ ܠܗ ܓܘ ܡܐܢܐ ܘܦܠܛ ܠܗ. ܡܪܢ ܡܢ ܒܬܪ ܗܕܐ ܫܩܠ ܠܗ ܠܚܡܐ ܘܡܒܘܪܟ ܠܗ ܘܝܗܒܠ ܠܗ ܠܬܠܡܝ̈ܕܐ، ܐܡܝܪܗ ܐܗܐ ܝܠܗ ܦܓܪܝ ܘܗܪ ܗܕܟ ܕܡܝ. ܝܥܢܝ ܬܡܐ ܝܗܘܕܐ ܦܠܝܛܐ ܝܗܘܐ، ܠܐ ܝܠܗ ܡܫܘܬܦܐ ܓܘ ܦܓܪܐ ܘܕܡܐ ܕܡܪܢ. ܡܫܘܬܦ ܠܗ ܐܚܟܝ ܓܘ ܦܨܚܐ ܕܥܬܝܩܬܐ. ܐܡܝܢ. ܫܡܫܐ، ܚܕܟܡܐ ܦܠܛܚ off topic ܒܕܗܝ ܩܨܬ ܕܝܗܘܕܐ ܘܣܦܝܬܐ ܕܝܗܘܕܐ. ܗܝܓܗ ܚܪܬܐ ܒܕܪܫܐ ܗܘܐ ܡܢ ܚܕ ܦܪܨܘܦܐ ܐܡܝܪܗ ܣܦܝܬܐ ܕܝܗܘܕܐ ܩܐ ܡܪܢ it's meant to be. ܝܥܢܝ ܡܘ؟ ܝܥܢܝ ܡܪܝܐ ܐܠܗܐ ܓܘܒܝܐ ܝܗܘܐ ܩܐ ܝܗܘܕܐ ܩܕ ܣܦܝ ܠܗ ܩܐ ܡܪܢ. ܘܝܕܥܬ ܐܗܐ ܡܢܕܝ ܝܠܗ ܟܦܘܪܝܐ. ܕܠܐ ܫܟ. ܝܥܢܝ ܐܡܪܝ ܩܐܠܗ ܡܥܢܝܘܟ، ܡܢܕܝ ܩܕܡܝܐ ܡܚܙܘܝܐ ܕܐܠܗܐ ܠܐ ܝܠܗ ܟܐܢܐ ܘܠܐ ܝܠܗ just ܡܢܕܝ ܕܥܒܕ ܠܗ. ܡܪܝܐ ܐܠܗܐ ܒܪܝܐ ܝܠܗ ܩܐ ܝܗܘܕܐ ܠܕܗܝ ܗܡܙܡܬܐ ܕܗܘ ܕܝܠܗ ܒܐܡܪܐ، ܩܕ ܣܦܐ ܩܐ ܡܪܢ ܫܩܠ ܠܗ ܝܗܘܕܐ ܘܪܦܝ ܠܗ ܓܘ ܓܗܢܐ. ܝܥܢܝ ܒܪܝܐ ܝܠܗ ܝܗܘܕܐ ܩܐ ܓܗܢܐ. ܘܐܚܢܢ ܝܕܥܚ ܐܗܐ ܡܢܕܝ ܝܠܗ ܟܦܘܪܐ، ܣܒܒ ܡܪܝܐ ܐܠܗܐ ܐܬܐ ܠܗ ܦܘܪܩܢܐ ܕܟܠ ܓܢܐ ܕܕܥܪܐ ܟܣܠܗ ܘܦܘܪܩܢܐ ܕܟܠܗ ܒܪܢܫܘܬܐ. ܕܝܠܗ؟ ܐܗܐ ܡܢܕܝ ܕܒܚܙܝܐ ܝܘܚ ܗܕܟܐ، ܡܘܕܝ ܒܚܫܒܐ ܒܣ ܝܠܗ ܚܠܛܐ؟ ܝܥܢܝ ܗܠ ܝܗܘܕܐ ܦܝܫܐ ܝܗܘܐ ܓܘܒܝܐ ܡܢ ܡܪܢ ܩܡ ܓܒܝ ܠܗ 12. ܚܪܬܐ ܡܢ ܣܒܒ ܝܗܘܕܐ ܕܘܙ ܐܝܬ ܗܘܐ ܓܘ ܠܒܗ ܡܚܒܬܐ ܕܙܘܙܐ، ܐܝܟ ܕܡܪܢ ܐܡܝܪܐ ܠܗ، ܐܡܝܪܗ ܠܐ ܡܨܢ. ܘܝܠܗ ܝܗܘܕܐ ܗܡܙܡܢܐ ܩܕ ܪܥܫ، ܐܝܢܐ ܝܗܘܕܐ ܠܐ ܪܥܫ. ܐܚܘܢܐ ܐܘܓܝܢ، ܫܘܒܚܐ ܠܫܡܐ ܕܐܠܗܐ، ܟܠ ܡܢܕܝ ܡܘܪܝܙܐ ܝܗܘܐ. ܐܝܢܐ ܓܘ ܟܠܗ ܡܪܝܙܝܬ̈ܐ ܠܐ ܝܠܗ ܦܪܝܫܐ ܦܪܨܘܦܐ. ܡܘܬܒܐ ܝܠܗ ܡܪܝܙܝܬ̈ܐ، ܢܒܝܬ̈ܐ ܥܠ ܦܘܡܐ ܕܢܒܝ̈ܐ، ܐܝܢܐ ܠܐ ܝܗܘܐ ܡܘܬܒܐ ܦܪܨܘܦܐ. ܣܒܒ ܐܠܗܐ ܒܪܝܐ ܝܠܗ ܒܪܢܫܐ ܩܕ ܚܝܐ ܚܝ̈ܐ ܐܒܕܝܢܝ̈ܐ. ܚܝܐ ܥܡ ܐܠܗܐ. ܠܐ ܝܠܗ ܒܪܝܐ ܒܪܢܫܐ ܩܕ ܐܙܠ ܬܠܩܐ. ܐܠܗܐ ܡܘܬܒܐ ܝܠܗ ܬܪܝ ܐܘܪ̈ܚܬܐ. ܐܘܪܚܐ ܕܢܒܠܐ ܠܫܠܡܐ ܘܐܘܪܚܐ ܕܢܒܠܐ ܠܬܠܩܐ. ܟܠܝܬܐ ܝܠܗ ܠܒܪܢܫܐ. ܐܠܗܐ ܠܐ ܣܠܒ ܠܗ ܚܐܪܘܬܐ ܕܒܪܢܫܐ. ܐܢ ܒܪܢܫܐ ܒܥܐ ܩܐ ܓܒܐ ܩܐ ܓܢܗ ܐܘܪܚܐ ܒܝܫܬܐ، ܐܠܗܐ ܠܐ ܕܒܩ ܠܗ ܒܬ ܐܡܪ ܐܗܐ ܐܘܪܚܐ ܒܝܫܬܐ ܝܠܗ، ܠܐ ܐܙܠܬ ܒܝܗ. ܚܣ ܠܝ، ܐܢ ܐܗܐ ܗܘܝܐ، ܒܣܘܝܐ ܝܠܗ ܐܠܗܐ ܣܠܒܢܐ ܕܚܐܪܘܬܐ ܕܒܪܢܫܐ. ܕܐܟܝ ܕܐܡܝܪܢ ܐܠܗܐ ܡܘܬܒܐ ܝܠܗ ܚܘܪܙܐ ܐܡܪܚ ܩܐ ܦܘܪܩܢܐ ܕܒܪܢܫܐ، ܐܝܢܐ ܠܐ ܝܠܗ ܡܘܬܒܐ ܡܢܝ ܒܬ ܗܘܝ ܣܒܒ̈ܐ ܒܪܢܫܐ ܩܐ ܨܠܘܬܐ ܕܡܪܢ. ܝܗܘܕܐ ܣܟܪܝܘܛܐ ܡܪܢ ܙܘܕܐ ܡܢ ܐܪܒܥܐ ܓܗ̈ܐ ܩܡ ܡܪܥܫ ܠܗ. ܩܐ ܛܘܦܣܐ ܚܕ ܓܗܐ ܒܐܡܪܐ ܝܠܗ: ܘܝ ܠܕܗܘ ܒܪܢܫܐ ܕܨܦܐ ܒܪܘܢܐ ܕܐܢܫܐ، ܒܘܫ ܨܦܝܝ ܝܗܘܐ ܕܠܐ ܗܘܐ ܗܘܝܐ. ܘܐܝܡܢ ܓܘ ܚܕ ܪܡܫܐ ܒܐܡܪܐ ܝܠܗ: ܗܘ ܕܒܛܡܫܐ ܝܠܗ ܥܡܝ. ܝܥܢܝ ܡܪܢ ܡܪܥܘܫܐ ܝܗܘܐ ܩܐ ܝܗܘܕܐ، ܠܐ ܥܒܕܬ ܠܗ ܐܗܐ ܫܘܠܐ. ܠܐ ܥܒܕܬ ܠܗ. ܐܝܢܐ ܟܕ ܝܗܘܕܐ ܣܛܢܐ ܥܒܝܪܐ ܝܗܘܐ ܒܝܗ، ܣܛܢܐ ܕܡܚܒܬܐ ܕܙܘܙܐ ܥܒܝܪܐ ܝܗܘܐ ܒܝܗ، ܚܫ ܠܗ ܠܩܕܡܐ ܠܡܟܡܘܠܐ ܐܗܐ ܫܘܠܐ. ܠܐܟܐ ܐܝܡܢ ܕܝܗܘܕܐ ܡܘܟܡܠ ܠܗ ܐܗܐ ܫܘܠܐ، ܠܐ ܝܗܘܐ ܩܕ ܡܪܢ، ܩܕ ܐܠܗܐ ܕܪܝܐ ܠܗ ܓܘ ܠܒܐ ܕܝܗܘܕܐ. ܐܢ ܐܠܗܐ ܕܪܝܐ ܠܗ ܓܘ ܠܒܐ ܕܝܗܘܕܐ، ܒܣ ܝܗܘܕܐ خالص ܝܠܗ. ܡܢ ܩܡܘ ܦܐܫ ܐܚܪܢܐ ܕܐܢ ܝܗܘܕܐ؟ ܣܒܒ ܝܗܘܕܐ ܡܕܠܝܐ ܪܙܝܬܐ ܕܡܪܝܐ. ܒܣ ܠܐܟܐ ܡܨܐ ܟܠ ܒܪܢܫܐ ܥܒܕ ܚܛܝܬܐ ܐܝܟ ܕܒܥܐ، ܘܕܐܡܪ ܐܠܗܐ ܕܪܝܐ ܠܗ ܓܘ ܠܒܝ، ܚܣ ܠܝ ܩܕ ܐܢܐ ܥܒܕܢ ܚܛܝܬܐ ܐܝܟ ܝܗܘܕܐ. ܐܝܢܐ ܐܠܗܐ ܠܐ ܝܗܘܐ ܕܪܝܐ ܓܘ ܠܒܐ ܕܝܗܘܕܐ. ܐܠܗܐ ܡܘܬܒܐ ܝܗܘܐ، ܡܢܘܒܝܐ ܝܗܘܐ، ܒܪܘܢܐ ܕܐܢܫܐ ܒܬ ܦܐܫ ܡܣܘܦܝܐ. ܐܝܢܐ ܒܡܢܝ؟ ܐܝ ܟܠܝܬܐ ܝܗܘܐ ܩܐ ܕܗܘ ܙܒܢܐ ܕܐܬܝ ܗܘܐ ܗܘ ܒܪܢܫܐ، ܡܟܡܠ ܗܘܐ ܠܗ ܒܪܙܝܘܬܐ ܕܓܢܗ، ܒܚܐܪܘܬܐ ܕܓܢܗ ܡܟܡܠ ܗܘܐ ܠܕܗܘ ܚܒܪܐ ܕܐܠܗܐ. ܣܒܒ ܐܝܟ ܕܐܡܝܪܢ، ܡܘܚܒ̈ܝ، ܟܬܒܐ ܡܕܘܥܐ ܝܠܗ ܡܪܢ ܐܪܒܥ ܓܗ̈ܐ ܥܒܕܐ ܝܠܗ ܗܫܝܪ ܩܐ ܝܗܘܕܐ ܩܕ ܐܗܐ ܫܘܠܐ ܠܐ ܦܠܚ ܠܗ. ܐܝܢܐ ܝܗܘܕܐ، ܣܛܢܐ ܥܒܝܪܐ ܝܗܘܐ ܓܘܗ، ܩܡ ܡܟܡܠ ܠܗ. ܒܣ ܚܣ ܠܝ ܒܪܢܫܐ ܠܐ ܥܒܪ ܓܘ ܟܦܘܪܝܐ ܘܐܡܪ ܐܠܗܐ ܕܪܝܐ ܝܗܘܐ ܓܘ ܠܒܐ ܕܒܪܢܫܐ. ܒܣ ܗܘ ܐܠܗܐ ܚܣ ܠܝ ܠܐ ܝܠܗ ܐܠܗܐ ܟܐܢܐ. ܐܝܡܢ ܕܐܡܪܚ ܐܠܗܐ ܟܐܢܐ، ܝܥܢܝ عادل ܝܠܗ، حق ܝܠܗ. حق ܝܠܗ، ܝܥܢܝ ܩܐ ܒܪܢܫܐ ܕܦܪܫ ܟܠ ܐܘܪܚܐ ܕܒܥܐ، ܐܠܗܐ ܡܘܬܒܐ ܝܠܗ ܬܪܝ ܐܘܪ̈ܚܬܐ، ܟܠܝܬܐ ܝܠܗ ܠܒܪܢܫܐ. ܘܐܝܟ ܕܐܡܝܪܢ ܐܠܗܐ ܠܐ ܣܠܒ ܠܗ ܚܐܪܘܬܐ ܕܒܪܢܫܐ، ܟܠܝܬܐ ܝܠܗ ܚܐܪܘܬܐ ܕܒܪܢܫܐ ܒܓܢܗ ܒܓܢܗ ܡܘܕܝ ܐܘܪܚܐ ܒܥܐ ܓܒܐ. ܝܗܘܕܐ ܓܘܒܝ ܠܗ ܐܘܪܚܐ ܬܠܬܐ ܩܐ ܓܢܗ. ܪܒܐ ܣܢܕܢܬܐ ܫܡܫܐ. ܗܠܒܬ ܫܡܫܐ ܐܢܐ ܪܥܝܢܐ ܡܐܝܟܐ ܝܠܗ ܒܐܬܝܐ؟ ܣܒܒ ܐܗܐ ܦܪܨܘܦܐ ܩܪܝܐ ܝܘܚ ܚܕܟܡܐ ܡܕܪ̈ܫܢܐ، ܐܝ ܡܕܥܝܢܘܟ ܐܚܟܝ ܡܐܝܟܐ ܝܠܗ ܒܐܬܝܐ ܘܩܕ ܐܘܦ ܫܡܥܢ̈ܐ ܚܙܝ ܠܗ. ܐܝܐ ܒܐܬܝܐ ܝܠܗ ܡܢ ܕܪܐ 18، ܡܢ philosopher ܕܝܠܗ ܫܡܗ ܟܪܠܘ ܒܪܬ ܘܐܡܝܠ ܒܪܘܢܘ، ܐܢܝ ܕܡܘܬܒ ܠܗܘܢ ܐܝܐ ܩܪܐ ܠܗ the neo-orthodoxy. ܒܐܡܪܐ ܝܢܐ ܐܢ ܓܘ ܚܕ ܡܢ ܟܬܒ̈ܐ ܕܝܗ ܒܐܡܪܐ ܝܠܗ ܐܢ ܡܫܝܚܝ̈ܐ، ܐܘܐ ܟܪܠ ܒܪܬ ܒܟܬܒܐ ܝܠܗ، ܒܐܡܪܐ ܐܢ ܡܫܝܚܝ̈ܐ ܠܐ ܡܨܝ ܡܙܒܛܝ ܬܪܘܢܬܝ ܓܒܢ̈ܐ ܕcontraddiction، تناقض، ܗܠ ܐܕܝܐ ܡܫܝܚܝ̈ܐ ܠܐ ܝܢܐ ܡܛܝܐ ܠܕܗܝ ܟܡܝܠܘܬܐ. ܝܥܢܝ ܡܘ؟ ܝܥܢܝ ܚܕ ܛܘܦܣܐ ܩܕ ܒܘܫ ܗܘܝܐ ܡܦܪܡܢܬܐ. ܝܥܢܝ ܐܢܝ ܗܠ ܐܘܐ ܕܝܗܘܐ ܒܐܡܪܐ ܝܠܗ ܐܝܐ ܡܪܝܐ ܐܠܗܐ ܝܗܘܐ ܓܘܒܝܐ ܩܐ ܕܐܗܐ ܦܘܠܚܢܐ. ܓܘܒܝܐ ܝܗܘܐ ܩܕ pretty much ܡܟܡܠ ܗܘܐ ܪܙܝܬܐ ܕܡܪܝܐ، ܠܐ ܕܐܟܝ. So، ܘܡܐܟܐ ܒܚܙܝܐ ܝܘܬ ܡܪܢ ܒܐܡܪܐ ܝܠܗ ܘܝ ܠܕܗܘ ܐܢܫܐ. So، ܐܝܬܠܘܟ ܡܪܝܐ ܐܠܗܐ ܒܐܡܪܐ ܡܐܟܐ، ܘܒܝܕܥܝܐ ܝܠܗ ܐܗܐ ܡܢܕܝ ܚܠܛܐ ܝܠܗ، so ܐܢܝ ܐܡܪܝ ܠܗܘܢ ܬܪܝ ܓܒܢ̈ܐ ܕcontraddiction، تناقض. ܡܬܚ ܠܗ ܩܨܬܐ ܕܐܕܡ ܘܚܘܐ. ܡܪܝܐ ܐܠܗܐ ܐܡܝܪܗ، ܐܕܡ ܐܢ ܐܟܠܘܟ ܒܬ ܡܝܬܬ. ܐܕܡ ܐܬ A، ܬܘܝܐ B، ܕܐܝ ܕܐܟܝ. ܕܐܬܝ ܠܘܟ ܚܘܐ ܝܢ ܣܛܢܐ، ܕܐܡܪ ܩܐ ܐܕܡ، ܐܕܡ ܐܢ ܐܟܠܘܟ ܠܐ ܡܝܬܬ، ܐܬ A، ܕܐܢܐ B، ܠܐ ܗܘܝܐ، ܠܐ ܡܝܬܬ ܐܝܟ ܕܐܡܝܪܗ، ܐܠܐ ܒܬ ܗܘܬ ܐܝܟ ܐܠܗܐ. ܐܕܡ ܡܘ ܒܬ ܐܡܪ؟ ܐܝܐ ܒܬ ܐܬܝܐ ܡܢ ܐܪܣܛܘ ܘܡܠܦܢܘܬܐ ܕܝܗ، philosophy. ܒܐܡܪܐ as soon as serpent is a hallmark of truth، ܝܥܢܝ ܝܠܗ ܚܕ ܪܡܙܐ ܕܕܘܙܘܬܐ، ܘܡܪܝܐ ܐܠܗܐ ܝܠܗ ܫܘܕܪܐ ܩܕ ܡܟܡܠ ܪܙܝܘܬܗ، ܐܠܐ ܠܐ ܐܚܟܝ ܓܪܓ ܫܡܥܢ ܐܠܗ، ܐܠܐ ܓܪܓ ܐܘܦ ܚܠܐ ܐܟܠܢ ܩܕ ܡܟܡܠܢ ܪܙܝܘܬܐ ܕܡܪܝܐ ܐܠܗܐ ܒܐܘܪܚܐ ܕܣܛܢܐ. ܒܝܕܥܝܐ ܕܐܟܝ ܝܠܗ ܗܘܝܐ، ܠܐܟܐ تناقض ܐܟܝ ܝܠܗ. ܘܐܝܐ ܒܐܬܝܐ ܝܠܗ، ܠܐܟܐ ܠܐ ܡܨܚ ܦܪܫܚ ܡܘܕܝ ܝܠܗ ܕܘܙ، ܡܘܕܝ ܝܠܗ ܚܠܛܐ. ܣܒܒ ܐܢ ܣܛܢܐ ܗܘܐ ܠܗ hallmark of truth، ܝܠܗ ܚܕ ܪܡܙܐ ܕܕܘܙܘܬܐ، ܘܝܗܘܕܐ ܝܠܗ ܚܕ ܪܡܙܐ ܕܡܟܡܘܠܐ ܪܙܝܘܬܐ ܕܡܪܝܐ ܐܠܗܐ. ܕܐܝ ܕܐܟܝ؟ ܠܐܟܐ ܠܐ ܡܨܝ، ܠܐ ܡܨܚ ܐܚܪܢܐ ܦܪܫܚ ܐܝܢܝ ܝܠܗ ܕܘܙ ܘܐܝܢܝ ܝܠܗ ܚܠܛܐ. ܠܐܟܐ ܠܐ ܝܕܥܝ ܐܝܟܐ ܝܠܗ ܕܘܙܘܬܐ ܒܓܢܗ ܘܐܝܟܐ ܝܠܗ ܒܛܝܠܘܬܐ. ܐܚܢܢ ܝܕܥܚ ܕܘܙܘܬܐ ܝܠܗ ܕܘܙܘܬܐ. ܠܝܬ ܠܗ ܕܘܙܘܬܐ، ܠܐ ܡܨܐ ܗܘܝܐ ܒܛܝܠܘܬܐ ܘܕܘܙܘܬܐ at the same. ܝܥܢܝ ܠܐ ܡܨܐ ܐܡܪܬ Christ is Christ and Antichrist at the same time. ܠܐ ܝܠܗ مسيح وضد المسيح. ܦܪܡܘܝܐ ܝܠܗ؟ So ܠܐܟܐ ܒܝܕܥܝܐ ܕܐܢܝ ܡܠܦܢܘܝܬ̈ܐ ܡܐܝܟܐ ܝܢܐ ܒܐܬܝܐ؟ ܒܐܬܝܐ ܝܢܐ ܡܢ ܕܪܐ 18، ܝܠܗ ܚܕ philosopher، ܝܠܗ ܡܢ ܕܐܢܝ philosopher ܚܕܬܐ ܕܝܢܐ ܦܠܝܛܐ. ܘܒܐܬܝܐ ܝܢܐ ܡܢ ܐܪܣܛܘ، ܡܢ ܬܚܡܢܬܐ، ܡܢ مدرسة Aristotelian، ܕܐܝ ܕܐܟܝ. ܐܚܘܢܐ ܐܘܓܝܢ، ܐܝܟ ܟܬܒܐ ܩܕܝܫܐ ܡܕܘܥܢ ܝܠܗ ܡܪܢ ܓܘܒܝ ܠܗ ܫܠܝܚ̈ܐ ܩܕ ܫܕܪ ܗܘܐ ܠܗܘܢ ܒܬܪ ܣܘܠܩܐ، ܫܕܪ ܗܘܐ ܠܗܘܢ ܩܐ ܡܟܡܘܠܐ ܫܠܝܚܘܬܐ، ܦܘܪܩܢܐ. ܝܗܘܕܐ ܣܟܪܝܘܛܐ ܩܡ ܓܒܝ ܠܗ ܩܐ ܕܐܗܐ ܫܘܠܐ. ܩܡ ܓܒܝ ܠܗ ܩܕ ܫܕܪ ܗܘܐ ܠܗ ܐܘܦ ܗܘ ܩܐ ܫܠܝܚܘܬܐ. ܠܐ ܝܗܘܐ ܓܘܒܝܐ ܩܕ ܨܦܝ ܗܘܐ ܠܗ. ܩܐ ܛܘܦܣܐ، ܡܪܢ ܓܘܒܝ ܠܗ ܩܐ ܫܡܥܘܢ ܟܐܦܐ، ܐܝܢܐ ܫܡܥܘܢ ܟܐܦܐ ܣܪܘ ܠܗ ܩܐ ܡܪܢ. ܬܠܡܝ̈ܕܐ ܟܠܗ ܥܪܩ ܠܗܘܢ ܒܗܝ ܥܕܢܐ. ܠܐ ܝܠܗ؟ ܐܝܢܐ ܩܡ ܓܒܝ ܠܗ ܩܐ ܝܗܘܕܐ ܥܡ ܬܠܡܝ̈ܕܐ ܩܕ ܫܕܪ ܗܘܐ ܠܗ ܠܫܠܝܚܘܬܐ. ܡܢ ܩܕܡ ܕܒܩܬܐ ܕܡܪܢ ܘܨܠܒܬܗ، ܓܢܓܪܬܗ ܘܨܠܒܬܗ ܘܡܘܬܗ ܘܩܝܡܬܗ، ܟܬܒܐ ܩܕܝܫܐ ܡܕܘܥܢ ܝܠܗ ܬܠܡܝ̈ܕܐ ܚܫ ܠܗܘܢ ܡܟܪܘܙܐ، ܐܬܐ ܠܗܘܢ ܕܥܪܗܘܢ، ܐܡܝܪܗܘܢ ܩܐ ܡܪܢ: ܡܪܢ، ܐܘܦ ܫܐܕ̈ܐ ܗܘܝܐ ܝܢܐ ܙܒܛ ܥܠܢ. ܚܕ ܡܢܝܗܝ ܝܗܘܐ ܝܗܘܕܐ. ܩܕ ܐܘܦ ܝܗܘܕܐ ܐܝܡܢ ܕܚܫ ܠܗ ܡܢ ܬܠܡܝ̈ܕܐ ܡܟܪܘܙܐ ܡܠܘܦܐ ܡܢ ܩܕܡ ܕܒܩܝ ܗܘܐ ܡܪܢ، ܒܐܬܝܐ ܝܠܗ ܐܘܦ ܗܘ ܥܡ ܬܠܡܝ̈ܕܐ. ܐܡܪܐ ܝܠܗ: ܐܓܝܢ، ܐܘܦ ܫܐܕ̈ܐ ܗܘܝܐ ܝܢܐ ܙܒܛ ܥܠܢ. ܒܣ ܡܪܢ ܓܘܒܝܐ ܝܗܘܐ ܩܐ ܝܗܘܕܐ ܩܕ ܫܕܪ ܗܘܐ ܠܗ ܠܫܠܝܚܘܬܐ. ܐܝܢܐ ܝܗܘܕܐ ܣܛܢܐ ܥܒܝܪܗ ܒܝܗ، ܣܛܢܐ ܕܡܚܒܬܐ ܕܙܘܙܐ. ܣܒܒ ܣܢܕܘܩܐ ܕܙܘܙ̈ܐ ܟܣܠܗ ܝܗܘܐ. ܗܘ ܝܗܘܐ ܐܡܪܚ خزنادار. ܗܘ ܝܗܘܐ أمين الصندوق ܕܚܕܪܝ ܗܘܘ ܒܕܘܟܢ̈ܐ ܓܡܥܝ ܗܘܘ ܙܘܙ̈ܐ ܩܐ ܚܕܪ̈ܝܬܐ. ܗܘ ܝܗܘܐ. ܘܓܢܒ ܗܘܐ ܡܢ ܙܘܙ̈ܐ. ܡܢ ܕܗܝ ܥܕܢܐ ܣܛܢܐ ܕܫܘܒܗܪܐ ܕܡܚܒܬܐ ܕܙܘܙܐ ܥܒܝܪܐ ܝܗܘܐ ܓܘ ܝܗܘܕܐ، ܕܡܨܐ ܠܗ ܣܛܢܐ ܩܢܐ ܠܗ ܝܗܘܕܐ ܩܕ ܙܒܢ ܠܗ ܡܪܢ. ܘܐܠܐ ܡܪܢ ܠܐ ܝܗܘܐ ܓܘܒܝܐ ܩܐ ܝܗܘܕܐ ܩܕ ܨܦܝ ܗܘܐ ܠܗ. ܠܐ. ܐܢ ܐܝܐ ܗܘܐ ܠܗ ܕܘܙ ܫܡܫܐ، ܗܡ ܣܛܢܐ ܓܪܓ ܠܐ ܦܐܫ ܕܝܢܐ ܐܚܪܢܐ. ܣܒܒ ܡܪܝܐ ܐܠܗܐ ܒܪܝܐ ܗܘܐ ܣܛܢܐ ܩܕ ܗܘܐ ܣܛܢܐ. ܗܘ ܡܪܝܐ ܐܠܗܐ ܩܡ ܒܪܐ ܠܗ ܡܠܐܟܐ. ܡܠܐܟܐ. ܐܝܢܐ ܒܣܒܒ free will ܕܝܗ، ܝܥܢܝ ܗܝ حرية ܕܡܪܝܐ ܐܠܗܐ ܩܡ ܝܗܒܠ ܠܗ ܩܐܠܗ، ܢܦܠ ܠܗ ܡܢ ܚܩܪܐ ܕܝܗ. ܠܐ ܝܠܗ؟ So ܐܝܐ ܡܙܒܛܐ ܐܝܟ ܕܝܠܗ ܒܐܡܪܐ ܡܪܢ، ܪܒܐ ܝܢܐ ܩܪܝܐ ܘܚܕܟܡܐ ܝܢܐ ܡܓܘܒܝܐ. ܡܢܝ ܝܢܐ ܡܓܘܒܝܐ؟ ܐܢܝ ܕܩܘܒܠ ܠܗܘܢ ܗܡܙܡܢ ܕܐܠܗܐ، ܥܒܕ ܠܗܘܢ ܪܙܝܘܬܐ، ܡܘܟܡܠ ܠܗܘܢ ܗܝ ܫܦܩܬ ܘܦܠܚ ܠܗܘܢ ܒܕܗܝ ܫܦܩܬ ܘܬܘܡܡ ܠܗܘܢ ܠܕܗܝ ܗܡܙܡܢ ܕܡܪܢ ܣܘܦܝܐ ܠܗ ܒܝܗ، ܓܘ ܚܝܘܬܐ ܪܘܚܢܝܬܐ ܗܘܐ ܠܗܘܢ ܒܝܗ ܗܠ ܢܦܣ ܚܪܬܐ، ܐܢܝ ܝܢܐ ܡܓܘܒܝܐ. ܐܝܢܐ ܪܒܐ ܚܙܝ ܒܚܙܝܐ ܕܥܒܪܐ ܝܢܐ ܓܘ ܡܫܝܚܝܘܬܐ، ܠܐ ܝܢܐ ܡܨܝܐ ܡܟܡܠܝ، ܠܐ ܝܢܐ ܡܨܝܐ ܕܢܛܪܝ ܗܡܙܡܢ ܕܐܠܗܐ، ܐܢܝ ܩܪܝܐ ܝܢܐ. ܙܐ، ܐܝܡܢ ܕܝܗܘܕܐ ܙܘܒܢ ܠܗ ܩܐ ܡܪܢ، ܐܡܪܐ ܦܫܡ ܠܗ. ܚܪܬܐ ܦܫܡ ܠܗ، ܚܫ ܠܗ ܙܘܙ̈ܐ ܪܘܦܐ ܠܗ، ܐܡܝܪܗ ܣܘܦܝ ܠܝ ܕܡܐ ܙܟܝܐ. ܒܣ ܠܐܟܐ ܩܐ ܕܗܝ ܥܕܢܐ ܙܘܙ̈ܐ ܥܒܝܕܐ ܝܗܘܐ control ܥܠ ܪܥܝܢܐ ܕܝܗܘܕܐ ܣܟܪܝܘܛܐ ܩܕ ܙܒܢ ܗܘܐ ܠܗ ܠܡܪܢ. ܐܝܢܐ ܚܪܬܐ ܪܥܫ ܠܗ. ܩܐ ܐܗܐ ܡܕܘܥܢ ܝܠܗ ܩܕ ܗܝ ܪܥܫܬܐ ܗܘܐ ܠܗ ܒܪܙܝܘܬܐ ܕܓܢܗ، ܡܕܘܥܢ ܝܠܗ ܩܕ ܒܪܙܝܘܬܐ ܕܓܢܗ ܙܘܒܢ ܠܗ ܡܪܢ، ܘܒܪܙܝܘܬܐ ܕܓܢܗ ܚܪܬܐ ܡܢܕܪܫ ܪܥܫ ܠܗ. ܡܢ feeling ܕܝܗ ܪܥܫ ܠܗ ܠܓܠܛܐ ܕܝܗܘܐ ܥܒܝܕܐ، ܝܥܢܝ ܠܝܬ ܗܘܐ ܚܕ ܚܝܠܐ ܥܒܝܕܐ ܗܘܐ ܠܝܗܘܕܐ ܩܕ ܙܒܢ ܗܘܐ ܠܗ، ܐܠܐ ܝܗܘܐ ܒܪܙܝܘܬܐ ܕܓܢܗ. ܐܡܝܪܗ، ܣܘܦܝ ܠܝ ܕܡܐ ܙܟܝܐ. ܦܫܡ ܠܗ ܥܡ ܕܐܗܐ ܡܢܕܝ. ܒܣ ܦܫܡܬܐ ܕܝܗܘܕܐ ܐܝܬ ܠܝ ܐܡܪܚ ܠܗ ܫܡܫܐ ܛܝܬܐ ܕܗܝܒܝ، ܐܝ ܕܐܘܦ ܡܪܝ ܦܘܠܘܣ ܡܕܟܘܪܐ ܝܠܗ ܓܘ ܩܘܪ̈ܢܬܝܐ ܩܐ ܚܕܟܡܐ، ܩܐ ܚܕ ܐܢܫܐ ܕܝܗܘܐ ܚܛܝܐ، ܝܠܗ ܗܡܙܘܡܐ ܒܐܡܪܐ ܠܐ ܗܘܝܐ ܐܝܐ ܩܛܥܬܐ ܕܗܝܒܝ ܕܠܐ ܒܠܥܝ ܠܗ ܣܛܢܐ، ܣܒܒ ܝܕܥܚ ܠܗ ܦܠܓܐ ܕܝܗ. So ܐܝܬ ܩܛܥܬܐ ܕܗܝܒܝ ܐܝ ܕܝܢܐ ܒܠܐ ܡܘܬܐ. ܕܐܟܝ ܟܡܐ ܕܗܘܝܐ ܓܪܓ ܐܢܫܐ ܕܥܪ ܠܟܣ ܡܪܝܐ ܐܠܗܐ، ܡܘܕܝ ܘܡܪܝܐ ܐܠܗܐ ܡܪܚܡܢܐ ܝܠܗ، ܘܚܕܐ ܒܕܝܪܬܐ ܕܐܢܫܐ ܚܛܝܐ ܗܘ ܕܡܘܕܐ ܘܬܘܒ ܘܡܦܚܠ. ܐܝܟ ܕܡܦܘܚܠ ܠܗ ܩܐ ܓܝܣܐ، ܡܦܘܚܠ ܠܗ ܩܐ ܡܪܝܡ ܡܓܕܠܝܬܐ، ܡܦܘܚܠ ܠܗ ܩܐ ܕܗܝ ܦܝܫܠܗ ܕܒܩܬܐ. ܗܓܬ ܕܙܢܝܘܬܐ، ܡܪܢ ܩܡ ܦܚܠ ܠܗܘܢ ܣܒܒ ܕܥܪ ܠܗܘܢ ܘܬܘܒ ܠܗܘܢ ܘܡܘܕܝ ܠܗܘܢ ܘܚܕܪ ܠܗܘܢ ܒܬܪ ܡܪܢ، ܓܘܓ ܠܗܘܢ ܒܬܪ ܡܪܢ. ܐܚܪܢܐ ܚܝܘܬܐ ܠܐ ܦܝܠܐ، ܚܝܘܬܐ ܦܝܠܐ ܡܪܢ ܡܘ ܒܬ ܐܡܪ؟ ܣܒܒ ܐܢܝ ܕܝܠܗܘܢ ܫܠܡܐ ܘܦܘܪܩܢܐ ܝܠܗ ܐܚܟܝ ܒܝܗ. ܠܐ ܝܗܘܐ ܓܘ ܚܕ ܡܢܕܝ ܐܚܪܢܐ ܕܐܗܐ ܥܠܡܐ ܒܛܝܠܐ ܐܙܠܐ. ܗܠ ܐܟܐ ܐܚܘܢܘ̈ܬܢ ܡܘܚܒ̈ܐ ܒܬ ܐܬܝܚ ܠܚܘܬܡܐ ܕܐܗܐ ܚܠܩܬܐ، ܫܘܐܠ ܘܦܘܢܝܐ. ܗܝܒܝ ܝܘܢ ܫܩܠ ܠܘܟܘܢ ܚܕ ܝܘܬܪܢܐ ܘܡܠܦܢܘܬܐ ܕܗܘܝܐ ܩܐ ܒܢܝܢܐ، ܩܐ ܚܩܪܐ ܕܡܪܢ، ܩܐ ܒܗܪܢܬܐ ܕܐܢܝ ܕܝܢܐ ܝܬܝܒܐ ܓܘ ܚܫܟܐ ܘܦܠܢܝܬܐ ܕܡܘܬܐ. ܨܠܘ ܒܘܬ ܚܛܪܢ ܐܚܢܢ ܪ̈ܓܘܬܐ ܒܛܝܠ̈ܐ ܘܐܙܠܢ̈ܐ ܘܬܘܬܒ̈ܐ ܐܒܗ̈ܬܢ. ܫܡܫܢܐ ܝܘܣܦ ܢܘܪܘ ܘܐܚܘܢܘܟܘܢ ܐܘܓܝܢ ܡܕܢܚܝܐ. ܡܪܢ ܗܘܐ ܥܡܘܟܘܢ ܗܠ ܬܦܩܬܐ ܐܚܪܬܐ ܡܢ ܚܠܩܬܐ ܕܐܘܪܚܐ ܕܒܗܪܐ. ܡܪܢ ܗܘܐ ܥܡܘܟܘܢ. ܦܘܫܘܢ ܒܫܠܡܐ ܕܡܪܢ.